ཚོགས་པ་ཡིན་ན་བཞུགས་ཏེ་ཡོད་མཁན་ནི་མིང་སྲིང་ཕོ་མོ་གསན་མཁན་ལྷན་རྒྱས་ཚང་མ་ལ་ཡང་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་དེ་རིང་ང་ཏང་ཉི་མ་27པའི་ཞག་པོ་ང་ཏང་ཆ་ཅེས་སི་ལག་ལེན་སོ་བདུན་མའི་ནང་ནས་ཡང་དེ་ནས་ང་ཏང་སྡང་ཡུལ་ལ་བདེན་ཞེན་སྤོང་བ་ཞུ་མཁན་པོ་ཧ། ད་དེའོ་ནང་མཉམ་པོ་ད་མདང་ང་ཏང་ཆ་ཚར་མཁན་པོ་ཆགས་ཡུལ་ལ་བདེན་ཞེན་སྤོང་བ་ཞུ་མཁན་པོ་འདུག་ལེ། ཆགས་ཡུལ་ལ་བདེན་ཞེན་སྤོང་བ་ཞུ་མཁན་པོ་མདང་ཉི་ཞུ་བ་ཙོགས་ལ་ང་ཏང་ཆགས་པ་སྐྱེ་སའི་ཡུལ་པོ་ང་ཏང་སེམས་ནས་མཐོང་བ་ཙོགས་ལ་ཡ་ཨ་ངོ་ཆོ་ག་ལ་བདེན་པ་མེད་མཁན་ཟེར་མཁན་པོ་ཧ་གོ་གོ་ཤེས། འོ་དེ་སོང་ལ་དེ་ཆགས་ཡུལ་ལ་དེ་དེ་རིང་སྡང་ཡུལ་ལ་ཡ་ཨེ་ནས་བདེན་ཞེན་སྤོང་བ་ཟེར། སྡང་ཡུལ་ཟེར་མཁན་པོ་སྡང་བ་ཟེར་མཁན་པོ་སྲུང་ཅེས་འདུག་ག་ལེ། འོ་ད་དེ་ཙོགས་སེ་ང་ཏང་སྡང་བའི་ཡུལ་བ་ག་ད་ཀ་ཟུག་ཤེས་ཧྲོ་ཡོང་ཅེས་དང་དེ་ནས་མ་ནས་སེམས་མི་ན་མི་ཐད་ཅེས་དང་ད་དེ་ཟུག་པའི་སེམས་མི་ན་ལྡེ་མོ་མི་ཚོར་ཅེས་དེ་ཟུག་ཅ་ལག་ཅིག་ཀ་ཟུག་ཤིག་ཐུག་ག་ན་མཉམ་པོ་ད་དེ་ཀུན་ལ་ཅིག་ལྟས་ཏེ་རང་རང་ཧྲོ་བོ་ཡོང་མ་བཅུག་ག། དེ་ཡང་ཡོང་མི་བཅུག་ཅེས་པོའང་དེ་ན་ང་ཏང་བདེན་པར་མ་གྲུབ་པ་ང་ཏང་སེམས་ནས་མཐོང་བ་ཙོགས་མ་ནས་མེད་ཧ་ལ་བསམ་སྟེ་ཅིག་ཧྲོ་ཡོང་མི་བཅུག་ཅེས་པོ་རྒྱལ་སྲས་བྱང་ཆུབ་སེམས་དཔའ་ཀུན་ནས་ཉམས་ལེན་མཛད་དེ་ཀྱག། ད་དེ་ཉམས་ལེན་པོ་ད་ཀ་ཟུག་ཤིག་ནོག་ཟེར་ཏེ་དཔེ་ཞིག་ག་སྦྱར་ཏེ་མ་ནས་ལྟད་མོ་མཛད་དེ་དེ་རིང་ང་ཏང་ཨི་ཀ་ཤད་དེ་ཡོད་མཁན་ནི་རྐང་པ་བཞི་བོ་དེའོ་ཡིན་ནོག། ང་ཏང་ཞུ་ན་ཅི་ལོ། སྡུག་བསྔལ་སྣ་ཚོགས་རྨི་ལམ་བུ་ཤི་ལྟར། འཁྲུལ་སྣང་བདེན་པར་བཟུང་བས་ཨ་ཐང་ཆད། དེ་ཕྱིར་མི་མཐུན་རྐྱེན་དང་འཕྲད་པའི་ཚེ། འཁྲུལ་བར་ལྟ་བ་རྒྱལ་སྲས་ལག་ལེན་ཡིན་ཟེར་ཅིག་གསུངས་པ་ལེ། ད་དེ་དོན་དག་པོ་ཅི་ཞུ་རུག་ཞུ་ན། ང་ཏང་ད་དཔེར་ན་སྡུག་བསྔལ་ཀ་ཟུག་ཞིག་ཡོང་ན་ཡང་ད་ཨི་མི་ཚེ་ཧྲིལ་པོ་བའི་ཀ་ང་ཏང་སྡུག་བསྔལ་ཅིག་ཀ་ཟུག་གི་སྡུག་བསྔལ་ཅིག་ཡོང་ན་ཡང་སྡུག་བསྔལ་བོ་ཚང་མ་ཅིག་ལས་དབང་ངི་རང་རང་སྐྱེ་བ་སྔན་མའི་ལས་དབང་ངི་ང་ཏང་སེམས་མི་ནང་མཐོང་བཅུག་སྟེ་འདུག་ག་ལེ། དེ་ཟུག་ཞིག་ཡིན་ནོག་མ་ནས་སྡུག་བསྔལ་ཁོ་རང་ཁོ་རང་ཅིག་ང་ཏི་སྐྱེ་བ་སྔན་མ་ལས་སང་ལྟ་མ་དགོས་ས་བསྟེན་མ་དགོས་ས། ཡང་ང་ཏང་མཐོང་མཁན་ནི་སེམས་པོའང་ཅིག་མ་ནས་མ་བསྟེན་ན་སྡུག་བསྔལ་ཁོ་རང་ཁོ་རང་ཅིག་ཡོད་ཀྱག་ཟེར་ན་དེའོ་མ་ནས་མེད་མཁན་ཅིག་ཡིན་ནོག་ཟེར་ཏེ། སྡུག་བསྔལ་ང་ཏང་ཀ་ཟུག་ཞིག་སྡུག་བསྔལ་ཅིག་ཡོད་ན་ཀ་ཟུག་སྡུག་བསྔལ་ཅིག་མཐོང་བ་ན་དེ་ང་ཏང་སེམས་ནས་ཅིག་སེམས་པའི་མཐོང་ཚུལ་ཅིག་ཙོགས་ཤིག་ཡིན་ནོག་མ་ནས་བདེན་པ་ཁོ་རང་ཨ་བོ་ཆོ་ག་སེམས་པ་མ་ནས་མ་བསྟེན་ན་ཅིག་མ་ནས་མེད་ཀྱག་ཟེར་ཏེ། ད་དཔེར་ན་དཔེ་ཁ་ཅིག་ཞུ་ན། སྔན་མ་ངའི་དགོན་པ་ཨི་ཟུག་ཞུ་ཀྱག་ཞུ་རུག་ག་ལེ། ཨ་ནི་ང་ཞེ་ཡི་ཁམས་ཚན་ཅིག་ཡིན་ནོག། ད་ངའི་དགོན་པ་སྔན་མ་འོ་ན་གྲྭ་པའི་གྱོད་ཀྱག་ཞུ་རུག། ད་གྲྭ་པ་བོ་ད་དགེ་འདུན་ཚང་མ་མཉམ་པོ་ད་འདོན་ཐང་མཉམ་པོ་འདོན་ན་ནོག་པ། དེ་ཟུག་ཞིག་འདོན་ན་མཉམ་པོ་ད་དེ་གྲྭ་པ་བའི་ཐ་ལི་བའི་ནང་ཧ། གཞན་མ་ཚང་མ་ད་འབྲས་དང་ཐུག་པ་ནང་ཅི་ཞིག་འདོན་ན་དང་། དེ་ཁོ་པར་པར་ལ་པར་པར་ལ་དེ་ན་པའི་འབྲས་དང་ཐུག་པ་མ་མཐོང་བ་པའི་ཁྲག་དང་རྣག་དེ་ཟུག་མཐོང་བ་ཀྱག་ལེ། དེ་ནི་མ་ནི་ཁོའི་ཀུ་ཅོ་དང་ནོག་ཟེར་ད་ཨུ་ཟུག་བཙོག་པོ་འདུག་ཟེར་རིན་ཅིག་པར་པར་ལ་ཁོ་བདེན་པ་ཁོ་ར་མཐོང་བ་ཀྱག་ལེ། ད་དེ་མཐོང་མཁན་པོ་བདེན་པ་ཁོ་ར་དེ་ཐ་ལི་བའི་ན་ཁྲག་ནང་རྣག་ཡོད་དོ་ནོག་ཞུ་ན། དེ་ཡོད་ཀ་ནས་ཨི་ཟུག་མ་ནས་ལ། ཁོ་རང་བདེན་པ་དེ་ཟུག་ཞིག་ཁོ་སེམས་མི་མཐོང་ཚུལ་ཙོགས་ཤིག་ཁོ་ར་ལས་དབང་ངི་སེམས་མི་ན་མཐོང་བ་ཀྱག་ལེ། དཔེར་ན་ཡི་དྭགས་རིགས་ང་ཏང་ཨི་ཟུག་མི་རོ་ལེ་གངྒཱ། ཆུ་མོ་གངྒཱ་ཟེར་ཏེ་ང་ཏང་གངྒཱ་རི་བར་མི་རོ་ལེ། ཅི་འགྱག་ད་ག་རེ་ཡ་མུ་ན་ཟེར་ན་ང་ཏང་གླང་ཆེན་ཁ་འབབ། ད་གླང་ཆེན་ཁ་འབབ། ད་གངྒཱ་ཁོ་རང་པོ་མན་ཀྱག། ཡ་ད་ག་འདར་ཅི་ནང་དེ་གླང་ཆེན་ཁ་འབབ་པོ་ཡིན་མ་ན་ཡིན། ད་ག་འདར་ཅི་ནང་རྒྱ་གར་ག་ད་ང་ད་གངྒཱ་གངྒཱ་ཟེར་ཏེ་ཡང་ཅིག་ཆུ་རྩ་ཅན་ཞིག་བརྩི་རོ་ལེ། ད་འོ་དེ་ཆུ། དེ་གཡས་གཡོན་ལ་ཡ་ད་ཡི་དྭགས་རིགས་སྤྲུལ་ཏེ་ད་ག་འདར་གངྒཱ་ཡི་དྭགས་པའི་བཀྲེས་སྐོམ་མི་སྡུག་བསྔལ་ཧ་ལ་ལ་ཁར་ཇི་མི་ཐོབ་ཅེས་པའི་ཆུ་མ་ནས་མི་ཐོབ་ཅེས་དེ་ཟུག་སྡུག་བསྔལ་ཆེན་མོ་ཞིག་མྱོང་ཀ་ནས་དེ་སེམས་ཅན་ཀུན་ད་ང་ཏང་གངྒཱ་རི་བར་མཐོང་ན་པའི་ཆུ་མ་ནས་ཆེན་མོ་ནོག་མ་ནས་ཧ་ལས་ཆེ། ད་དེ་ཡི་དྭགས་མ་ནས་མང་པོ་ཞིག་ག་ཆུ་བིལ་ཀུལ་མ་ནས་ཆུ་པ་མཐོང་བ་མེད་ཀྱག་ལེ། འདུག་ག། ད་ཆུ་མ་ནས་མ་མཐོང་དེ་གངྒཱ་རི་བ་རེ་དེ་མདུན་ཀུན་ན་ལུབ་ན་དེ་གངྒཱ་རི་བ་ནས་ཡོག་ག་ཡོད་ཀ་ནས་པད་མ་ནང་ཁྱིམ་ས་ནང་དེ་ཟུག་མ་ནས་དེ་ན་ཡོད་ཀ་ནས་ཆུ་མ་ནས་མཐོང་བ་མེད་ཀྱག་ལེ། འདུག་ག། ད་དེ་ཆུ་མ་ནས་མ་མཐོང་མི་མཐོང་ཅེས་པོ་གཞན་ཅང་མེད་དོ། བདེན་པ་ཆུ་མེད་དེ་ནོག་ཟེར་ན་དེ་ཟུག་ཞིག་མ་ནོག། པེད་ཁོ་རང་ལས་དབང་ངི་ཆུ་ཐོབ་ཅེས་སི་སྐལ་བ་ཞིག་མ་ནས་མེད་པ་སང་། དེ་ནས་ཁོ་ཆུ་མ་ནས་མ་མཐོང་བ་ནོག། འདུག་ག། ཆུ་མ་ནས་མུ་མཐོང་བ་མེད་ཀྱག་མ་ནས་ཅིག་ཅིག་ཆག་པོ་མཐོང་བ་མེད་ཀྱག་ལེ། འོ་དེ་ཟུག་གི་ནོག་ད་ཡི་དྭགས་ཁ་ཅིག་ག། འོ་དེ་ཙོགས་ད་ང་ཏང་ཡང་ང་ཏང་འདུག་ག་ལེ། ང་ཏང་ལས་དབང་ངི་དཔེར་ན་ང་ཏང་ཨི་ཟུག་མཐོང་སྟེ་ནོག་པ། ད་ཅི་ཞུ་ཆོག་ག་རེ། ང་ཏང་དཔེར་ན་མདང་ཞུ་ག་ན་འཇའ་ཚོན་པོའང་དཔེ་སྦྱར་ན། ཡང་ལྡེ་མོ་ཞིག་ཡང་དེ་ཟུག་མ་ན་ལ་པའི་མེན་ཏོག་ལྡེ་མོ་ལྡེ་མོ་དཔེ་བཞག་ན་ད་མ་ན་ང་ཏང་མིག་ནེ་ང་ཏང་ལས་དབང་ངི་མེན་ཏོག་ལྡེ་མོ་ལྡེ་མོ་མཐོང་སོང་ནོག་ཡིན་ནོག་ག་ལེ། ད་དགུན་ལ་ནི་ང་ཏང་ལ་དྭགས་ལ་དཀོན་མོ་ཞིག་ནོག་ད་ནང་ཡོད་ན་མ་ནེ་དབྱར་དགུན་ན་ད་མེན་ཏོག་ལྡེ་མོ་ལྡེ་མོ་མཐོང་ཅེས་ཡོད་དེ་ནོག་ག་ལེ། སྤང་ང་ཀ་ཁོ་རང་རང་བཞིན་ནི་སྐྱེས་ཀ་ནི་ཡོད་ཀྱག་ཚ་ཟེར་ན་ཁོ་རང་བཏབ་སེ་སྐྱེས་ཀ་ནི་མེན་ཏོག་ལྡེ་མོ་ལྡེ་མོ་མཐོང་ང་ནོག་ད་དེ་ཟུག་མ་ན་ལ་བ་ལང་ཟེར་འདུག་ག་ལེ། ང་ཏང་བ་ལང་ཙོགས་སེ་སེམས་ཅན་ཁ་ཅིག་ག་ང་ཏང་ལྡེ་མོ་དེ་ཚོན་ལྡེ་མོ་ལྡེ་མོ་མཐོང་ང་མེད་ཀྱག་ལ། ཁོ་ན་ཚོན་དཀར་པོ་ཞིག་དང་ནག་པོ་ཞིག་དང་དེ་ཟུག་ཞིག་མ་ནེ་ཚོན་ཁ་ཅིག་མ་ནེ་མཐོང་ང་མ་ནོག་ཞུ་རུ་བ། དེ་ཁོ་བདེན་པ་ཁོ་རང་ལ་ཁོ་རང་ལས་དབང་མཐོང་ང་མེད་ཀྱག་ལེ། དེ་ན་ཙོགས་ད་དག་ས་ང་ཏང་ཨི་ཟུག་འདུག་ག་ལེ། ཨི་ཟུག་ཅི་ཞིག་ཡོང་ད་དུ་ཀོག་རོཆ་ཟེར་རིན་ཅིག་ང་ཏང་ལ་དྭགས་ལ་ཡོད་ད་མེད་ཅི་ཤེས། རྒྱ་གར་གུན་ན་དེ་ནི་ང་ཏང་དེ་ཀི་ཅན་རིགས་ན་ཡང་ཐབ་ཚང་རིགས་ན་ཡང་ཧོ་ཊོལ་རིགས་ན་ཧོ་ཊོལ་ལི་ཀི་ཅན་རིགས་ན་འདུག་ག་ལེ། ཡང་དཔེ་ར་ཤན་བཏང་ས་རེ་དེ་ད་དེ་ཟུག་རེ་ཡ་ཀོག་རོཆ་ཟེར་རིན་ཅིག་འབུ་ཙིག་ཞིག་ཡོང་འདུག་ག་ལེ། ང་ཏང་བུར་པ་ཙོགས་ཤིག་ཙ་པིག་ཆེན་མོ་ཞིག་འདུག་ག་ལེ། དེ་ནི་དག་ས་ཚན་རིག་པའི་ཞུ་ཅེས་ལ་འོ་དེ་གུན་ལ་མི་མ་ནེ་མཐོང་ང་མེད་ཀྱག་ཞུ་རུ་བ། ང་ཏང་ཞང་པོ་ནང་ཨི་ཟུག་དེ་གཡས་ནེ་གཡོན་ཕྱོགས་སི་རིང་པོ་ནང་ཁ་ཐོག་ནེ་གཡོག་ཕྱོགས་སི་མཐོ་ཚད་པོ་ཡ་རིང་པོ་ནང་མཐོ་ཚད་པོ་མ་ནེ་ཙམ་ཞིག་ཞང་པོ་ཁོ་ནི་མ་ནེ་མཐོང་ང་མེད་ནོག་ཟེར་འདུག་ལེ། མཐོང་ང་མ་ནོག་ཟེར་འདུག་ལེ། ད་སོང་པ་སང་ཁོ་བོ་ནི་མི་མ་ནེ་མཐོང་ང་མ་ནོག་ཟེར་འདུག་མི་ཡ་ཅིག་ལྟ་ན་མཉམ་པོ། ད་ང་ཏི་རྩིག་པའི་ཀ་མི་སེ་རི་མོ་ཞིག་བྲིས་ཏེ་ཡོད་ན། ལབ་རིས་ཞིག་བྲིས་ཏེ་ཡོད་ན་ད་ལབ་རིས་ཀ་ཙ་ཀ་ཟུག་ཞིག་མཐོང་ཅེས་ཅན་དེ་ཟུག་ཞིག་མ་ནེ་ཁོའི་མི་མ་ནེ་མཐོང་ང་མེད་ཀྱག་ལེ། ད་ང་ཏི་མི་ཞིག་གི་ནག་ཤ་ཡང་ན་སྐུ་པར་ཞིག་ག་ལྟ་ན་ཡང་ན་བླ་མ་ཞིག་གི་སྐུ་པར་ཞིག་ག་ལྟ་ན་སྐུ་པར་ན་ཀ་ཟུག་ཞིག་མཐོང་ང་ནོག་ཟེར་ན་ཁ་ཐོག་ནེ་གཡོག་ག་མཐོ་ཚད་པོ་མཐོང་ང་ནོག་གཡས་ནེ་གཡོན་ལ་ཞང་པོ་མ་ནེ་ཞང་པོ་ནང་མཐོ་གཡས་ནེ་གཡོན་པོ་དང་རིང་པོ་དང་ཁ་ཐོག་ནེ་གཡོག་ག་མཐོ་ཚད་རིང་པོ་ནང་མཐོ་ཚད་པོ་མཐོན་པོ་མ་ནེ་ཞང་པོ་མ་ནེ་མཐོང་ང་མི་རུག་ག་ལེ། དེ་མཐོང་ཅེས་མེད་ཀྱག་པ་ང་ཏང་ཨིན་ན་སྐུ་པར་རེ་ན་ཀ་ནེ་མཐོང་ན་ཧ་ལ། འོ་དེ་ན་ཙོགས་ལ་ཁོ་ནི་དེ་མོ་དེ་ཀོག་རོཆ་ཟེར་ཁན་པའི་འཛམ་གླིང་ཚང་མ་འཛམ་གླིང་ཅི་ཅ་ལག་ཞིག་མཐོང་ན་ཁོ་ནི་རོབ་ཞང་པོ་མ་ནེ་མཐོང་མ་ནོག་ཟེར་དོ་རེ། ཐྲི་ཌའི་མེན་ཤན་ཟེར་དོ། ང་ཏང་ཨིང་ལིཤ་ན་ 2D 3D 4D ཟེར་དོ་ལེ། ང་ཏང་རྒྱ་གར་གུན་ན་ད་ཡང་ལྟད་མོ་ལྟ་ས་དེ་ད་དེ་ཟུག་རེ་ 2D ཟེར་དེ་ང་ཏི་ཞང་པོའང་མཐོང་ཅེས་སི་ཕི་ཡ་མིག་ཤེལ་ཞིག་བཏགས་འདུག་ག་ལེ། འོ་དེ་འོ་ད་ཁོང་ལ་དེ་མ་ནེ་མཐོང་མ་ནོག་ཞུ་རུག་ལེ། འདུག་བ། ད་དེ་ན་ཙོགས་ལ་ང་ཏང་མ་མཐོང་ཁན་ན་མང་པོ་ཡོད་ཀྱག་པ། ཁོ་ནི་ཁོ་འོ་དེ་ཀོག་རོཆ་ཟེར་ཁན་གུན་ནི་ང་ཏང་འོ་དེ་འབུ་ཙིག་པའི་མི་མ་ནེ་མཐོང་མེད་ཀྱག་ནག་ཤེག་མ་ནེ་མཐོང་མེད་ཀྱག་ལེ། པར་དེ་ཀ་མཐོང་ཁན་ནི་ནག་ཤེག་ཙོགས་ཤིག་མ་ནེ་མི་ངོ་མ་མ་ནེ་མཐོང་མེད་ཀྱག་དེ་ན་ཙོགས་ད་ང་ཏང་མ་མཐོང་ང་ནོག་ག་ལེ། ང་ཏང་ལྷ་མ་མཐོང་ང་ནོག་ཀླུ་མ་མཐོང་ང་ནོག་བཙན་མ་མཐོང་ང་ནོག་ར། ཡང་འདྲེ་བའི་ཙོགས་ཅི་དང་མི་དང་ཅི་ཡོད་ན་ང་ཏང་མ་ནེ་མ་མཐོང་ང་ནོག་ག་ལེ། ད་འོ་དེ་ཟུག་རང་རང་ཅི་མཐོང་ཅི་མ་མཐོང་ཅི་མྱོང་ཅི་མ་མྱོང་ཟེར་ཁན་མ་ལས་དབང་ངི། རང་རང་ལས་སི་དབང་གིས་ང་ཏི་སེམས་མི་ན་མཐོང་ཚུལ་ལི་ཙོགས་ཤིག་མ་ནེ་བདེན་པ་ཁོ་རང་སེམས་མ་དང་ལས་ས་མ་ནེ་མ་བལྟས་ན་ཨང་འོ་ཆོག་ག་ཅིག་རང་བཞིན་ནི་གྲུབ་སྟེ་ཡོད་ཀྱག་ཟེར་ན་དེ་ཟུག་ཤིག་མ་ནེ་མེད་ཀྱག་ཟེར་ཁན་པོ་དེ་རིང་སྤེ་ར་ནོག་ལེ། ཡང་དེ་ཟུག་གི་ནང་ཡང་ཙོགས་ཡོད་ན་ཡ་ལེ། ད་དཔེར་ན་ཨི་ཟུག་ཡོད་ཁན་ཅིག་སང་ཡ་ད། མི་གཉིས་གསུམ་ཞིག་ག་ཁོང་ལྟ་ཞིག་ཡོད་ཁན་ཅིག་ཨང་འོ་ཆོག་ཁྱིམ་མཚེས་པ་ལྟ་ཨང་འོ་ཆོག་ལྟ་ཞིག་ཡང་ཡོད་ན། དེ་ནས་ལྟ་བོ་ཚང་མ་ཡོད་ཁན་པོ་ཙོགས་སོང་། ད་ཉི་མ་ཅིག་དེ་ལྟ་གསུམ་པོ་ཤི་ཆ་ན། ཁ་ཅིག་ག་སྡུག་བསྔལ་མང་ང་ཡོང་ཅེས་དང་ཁ་ཅིག་ག་སྡུག་བསྔལ་ཉུང་ང་ཡོང་འདུག་ག་ལེ། ད་ནང་མི་གཅིག་གི་ལྟ་ཡིན་ན་ཡང་ཡང་ནང་མི་དེ་ནང་ནས་ཁ་ཅིག་ག་སྡུག་བསྔལ་མང་ཁ་ཅིག་ག་སྡུག་བསྔལ་ཉུང་ང་ཡོང་ཅེས་ཡོང་འདུག་ག་ལེ། དེ་ཚང་མ་རང་རང་ངི་ལས་སི་དབང་གིས་ཅིག་སེམས་མི་ནང་ཚོར་ཅེས་ཤིག་དང་སེམས་མི་ནང་ནས་མཐོང་ཅེས་ཤིག་མ་ནེ་ཁོ་རང་ཨ་པེ་ཅིག་སྡུག་བསྔལ་ཡོང་ཅེས་ཤིག་སེམས་མ་མ་ནེ་མ་བལྟས་ན་སྡུག་བསྔལ་ཡོང་ཅེས་ཤིག་ཨང་འོ་ཆོག་ཅ་ལག་པེ་ཀ་ནེ་ཡོད་ན་ཙོགས་ཡོང་དགོས་པ། ལྟ་བོ་ཤི་ཟ་ནེ་དེ་ལྟ་ཤི་ཅེས་པེ་ཀ་ནེ་སྡུག་བསྔལ་ཡོང་ཅེས་ཤིག་ཡོད་པས་ན། དེ་ནི་བདེན་པ་ཚང་མ་ཙོགས་ཡོང་དགོས་པ། དཔེར་ན་མདང་ནི་ཞུ་བ་ཙོགས་ཀོ་རེ་གསུམ་པའི་ནང་ཀོ་རེ་ནང་ཆུ་ཡོད་ན་ཆུ་ཚང་མས་མཐོང་དགོས་ས་ཙོགས་ལ། དེ་སྡུག་བསྔལ་ཡོང་ཅེས་པོ་དེ་ནི་ལྟ་ཤི་ཅེས་ཟེར་ན་ཚུལ་དེ་ནས་ཀ་ཁོ་རང་པོ་བར་ང་ཐག་བཅད་དེ་སྡུག་བསྔལ་ཨི་ཟུག་ཡོང་ཅེས་ཤིག་ཟེར་ཏེ་ཡོད་པས་ན། དེ་ནི་ཙོགས་ཡོང་དགོས་པ། ཁྱིམ་མཚེས་པ་གོ་ན་ཙོགས་ཡོང་དགོས། དེ་མ་ན་རང་རང་ནང་མི་ཚང་མ་ཙོགས་ཡོང་དགོས་པ། དེ་བོ་མ་ཡོང་ང་སྡུག་བསྔལ་སོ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 ་ཡོང་ཅེས་པའང་ཨེ་ནི་རང་རང་ལས་དབང་ཡིན་ཡོང་ཟེར་ནོག་ཟེར་ཏེ་འདུག་ག་ལེ། ཡང་མི་བོ་ཙོགས་ཡོད་མཁན་ཞིག་ཟེར་ཡ་ལེ། ང་ཏང་དཔེར་ན་ང་ཏང་ད་ཀ་ཟུག་ཞིག་ཞུས་ད་ཡ་ཡུལ་ལི་དཔོན་པོ་ཙོགས་ཤིག་ཡོད་ན་ད་ཡུལ་ལི་དཔོན་པོ་མ་ནི་རྒྱལ་ལ་ཞིག་ཡོད་ན། ཁ་ཅིག་ག་རྒྱལ་ལ་ཚོར་མཁན་ཅིག་ཁ་ཅིག་ག་རྒྱལ་ལ་མི་ཚོར་མཁན་ཅིག་དེ་ཟུག་ཡོང་འདུག་ག་ལེ། ད་དེ་ཟུག་མ་ན་ཡུལ་ལི་དཔོན་པོ་བཙོག་པོ་ཞིག་ཡོད་ན་ཁ་ཅིག་དེ་པེ་ཡུལ་ལི་དཔོན་པོ་བཙོག་པོ་ཡོད་བསམ་དེ་པེ་ཚེར་ཁ་མང་པོ་ཡོང་འདུག་ག་ལེ། ཡང་ཁ་ཅིག་ག་ཡུལ་ལི་དཔོན་པོ་བཙོག་པོ་ཡོད་ན་ད་ཚེར་ཁ་མང་པོ་ཡོང་མི་རུ་ལེ། དེ་འོ་ནི་ཅི་བེ་ནོ་ན་ཁོ་ལོ་གཅིག་ནི་ཁོ་འདུག་སྡུག་ཅག་ནོག་ད་ཁོ་ཚེར་ཁ་ཞུ་སང་ཅི་བ་ཅན་ཟེར་ཏེ་ ཡང་དེ་ཟུག་མ་ནི་མ་སེམས་མི་ནང་ནས་མ་བསམ་མཁན་ཅིག་ཡོང་འདུག་ལེ། ཡང་སེམས་མི་ནང་མང་པོ་སེམས་མི་ནང་མ་གནོད་མཁན་ཅིག་ཡོང་འདུག། ཁ་ཅིག་མ་གནོད་མཁན་ཅིག་ཡོང་འདུག་ལེ། དཔེར་ན་ཀོ་རོ་ནའི་ཝེག་སིན་ཙོགས་ཤིག་ཡིན་ན་ང་ཏང་ཀོ་རོ་ན་མི་ཡོང་ཅེས་སི་ཕི་ཡ་ཁབ་ཅིག་བརྒྱབ་འདུག་ལེ། ད་ཁབ་པོ་ནི་ཚང་མ་ཙོགས་བརྒྱབ་པ་ཀྱག་དེ་ཡང་ཁ་ཅིག་ག་ཙ་པིག་ཞིག་ཟུར་མོ་ཡོང་ང་ཙོགས་ཤིག་ཁ་ཅིག་ག་མ་ཡོང་ང་ཙོགས་ཤིག་དེ་ཟུག་ཡོང་འདུག་ལེ། སོང་ཙང་ད་ཁབ་ཁོ་རང་ན་ཅི་ཅིག་ཡོད་ནའང་འདྲ་མེད་ནའང་འདྲ་ཁབ་པོ་ནི་ཙོགས་ཁོ་རང་བཏང་སྐྱ་ལེ་ང་ཏང་ཚང་མ་ལ། ཡིན་ན་ཡང་ཁ་ཅིག་ག་ཙ་པིག་ཟུར་མོ་ཡོང་ཅེས་དང་ཁ་ཅིག་ག་ཙ་པིག་ཟུར་མོ་མ་ཡོང་ཅེས་པོ་བས་ཁབ་ཁོ་རང་ཆ་ནས་ཁབ་ཁོ་རང་ནང་ལོགས་ནས་མ་ནོག་ཟེར་ཏེ། ང་ཏང་ནང་ལོགས་འདུག་ལེ། ང་ཏང་རང་རང་ལས་དབང་ངི་ང་ཏང་ཅིག་མཐོང་ཚུལ་ཅིག་ག་དེ་ཟུག་ཞིག་མཐོང་། ཡི་དེ་ཡོང་སོང་ནོག། ཡང་ན་དེ་ད་དག་ས་ཟུར་མོ་དེ་ང་རང་ལས་དབང་ངི་ཅི་མཐོང་ཞིག་ཡོང་སོང་ནོག་མ་ནི། ཁབ་བི་ནོར་འཁྲུལ་ཅིག་དང་ཁབ་བི་དེ་ཟུག་ཞིག་མ་ནི་མ་ནོག་ཟེར་འདུག་ལེ། དེ་ཟུག་ཡིན་ན་ཚང་མ་ལ་ཡོང་དགོས་པས་ཡང་ན། འོ་དུ་ད་དེ་རིང་ཞུ་ཅེས་སི་སྤེ་ར་འོ་དུ་ཙོགས་ཤིག་ནོག་ལེ། ང་ཏང་ཅིག་སེམས་མི་ནང་མི་བབ་ཅེས་སི་ཧ་ལ། དེ་ཟུག་མ་ནི་མང་པོ་ད་གནས་ཚུལ་མ་ནི་མང་པོ་ཞིག་དེ་ཟུག་ཞིག་ཡོང་ནོག། ཡང་ན་འོ་སེམས་མི་ནང་པེ་སྡུག་བསྔལ་ཡོང་ཅེས་པོ་ཨང་འོ་ཅོག་ཅ་ལག་པེ་བཞག་སྟེ་ཡོང་སྟེ་མ་ནོག་ཟེར་ཏེ། ཅི་ཟེར་ན་སེམས་མ་འཁྲུལ་ཏེ་བདེན་པ་དངོས་པོའི་གནས་ཚུལ་པོ་སེམས་མ་མ་ནི་མཐོང་མ་ཉན་ན་དེ་ཕེ་ཡོང་སྟེ་ནོག་ཟེར་ཏེ། དཔེར་ན་ཤེས་བྱ་ན་ང་ཏང་ནང་ལྟ་ཞིག་ཤི་ན་མི་མང་པོ་ཞིག་ཡོད་ཀྱག་དེ་ཁ་ཅིག་གི་སེམས་མི་ནང་ད་སེམས་མི་ནང་མཐོང་ཚུལ་ལས་དབང་གིས། ཁ་ཅིག་ནི་སེམས་ནང་འཁྲུལ་ཏེ་ཁོ་རང་ཀ་ཟོ་ཅིག་ཨི་ཟུག་པེ་ཁོ་རང་ཨི་ཟུག་སོང་དོན་དེ་སང་ཐེབས་ཅིག་སང་ད་ཉི་དང་ཞུ་བ་ཙོགས་ཟེར་ནོག། ཙམ་ཞིག་ཐ་ད་ན་མ་དེ་སང་ཐ་ཐེབས་ཅིག་མཐོང་ག་ཙོགས་ཤིག། ཡང་དགྲ་ཙོགས་ཤིག་རང་གནོད་པ་སྐྱེལ་མཁན་ཞིག་ཡོད་ན་མ་ཐེབས་ཅིག་གི་བཙོག་པོ་མཐོང་པ་སང་། དགྲ་བོས་རང་རང་གནོད་པ་ཙམ་ཞིག་སྐྱེལ་ཏེ་ཡོད་ན་དེ་སང་སེམས་མི་ནང་མ་ཕོག་ཅེས་ཤིག་ཅི་ཟེར་ན་མ་ནི་སེམས་མི་ནང་ཨ་མི་ཡུ་ཙམ་ཞིག་བཙོག་པོ་དེ་སང་ཐེབས་ཅིག་གི་བཙོག་པོ་མཐོང་པ་སང་ཅི་ཟེར་ན་དེ་སེམས་འཁྲུལ་བ་ནང་ལེ། སེམས་བདེན་པ་ཁོ་རང་ཨ་ཀ་ནས་ཡོད་མཁན་ཙོགས་སུ་མ་མཐོང་བ་སེམས་མི་ནང་ནས་འཁྲུལ་ཏེ་ནོར་ཏེ། འོ་དེ་ཡོང་གི་ཨ་ཀ་མཐོང་སོང་ནོག་ཟེར་མཁན་པོ། དེ་ཡོང་གི་ང་ཏང་སྡུག་བསྔལ་ཀུན་ཡོང་སོང་ནོག་ཟེར་ཏེ་འདུག་ག་ལེ། དེ་ཡོང་གི་ང་ཏང་ཧྲོ་ཡོང་ཅེས་ཀུན་དེ་ཟུག་ཡོང་སོང་ནོག་ཟེར་ཏེ་དེ་ནས་མ་ནས་ང་ཏང་བཀྲ་མ་ཤིས་པ་ན་ཡང་མི་ཡོང་བ་གནོད་པར་སྐྱེལ་མཁན་ནང་། ཡང་སྡུག་བསྔལ་ཡོང་ཅེས་ཅན་ནི་དེ་ཟུག་གནས་ཚུལ་ཅིག་པེ་ཀ་ཟུག་ཞིག་སྐྱིད་སྡུག་ཀ་ཟུག་ཞིག་ཤར་ན་ཡང་དེ་པེ་སེམས་མི་ནང་འཁྲུལ་བ་ཞིག་ཡིན། སེམས་མི་མཐོང་ཚུལ་ཞིག་ཡིན། སེམས་ནོར་མཁན་ཞིག་ག་མཐོང་ཚུལ་ཞིག་ཡིན་མ་ནི་དོན་དངོས་པོའི་ཐོག་ཀ་དེ་ཟུག་ཞིག་ངས་མཐོང་བ་ཙོགས་ཤིག་དང་མ་ནི་མེད་ཀྱག་ལོ། ཅི་ཚང་མ་སྟོང་པ་ཉིད་དེ་ནོག་ལོ་གསུངས་པ་སང་ང་ཏང་མི་ཕལ་པ་ཞིག་གི་སེམས་མི་ནང་མཐོང་ཚད་པོ་ཚང་མ་མ་ནི་ཡོང་བ་མ་ནོག་ལོ། ང་ཏང་མཐོང་མཁན་པོ་ནོར་ཏེ་ནོག་ལོ་ཧ་ལ་སེམས་ཏེ་དེ་ཟུག་གི་ང་ཏང་ཉམས་ལེན་མཛད་དགོས་ས་ཀྱག། འོ་ད་ང་ཏང་ཚིག་པའི་ཀ་ན་ཆ་ན་ཙ་པིག་ཞིག་ས་ལ་ཆ་ནོག་ལྟོས་ཚེ་ལེ། སྤྱི་ལོ་སྡུག་བསྔལ་སྣ་ཚོགས་ཟེར་ནས་རྨི་ལམ་བུ་ཤི་ལྟར་ཟེར་ཏེ་ཧ་ལ། དེ་དང་པོ་ཚིག་རྐང་པ་དང་པོ་ནང་གཉིས་པ་གཉིས་ཀའི་ང་ཏང་བཀྲ་མ་ཤིས་པའི་ད་སྡུག་བསྔལ་རིགས་པོ་བཤད་དེ་ནོག་ཧ། དེ་ནས་གསུམ་པ་ནང་བཞི་པ་གཉིས་ཀའི་ད་ང་ཏང་སྡུག་བསྔལ་ད་དང་པོ་ནང་གཉིས་པ་གཉིས་ཀའི་སྡུག་བསྔལ་མྱོང་ཚུལ་པོ་བཤད་དེ་ནོག་ལེ་འདུག་ག། དེ་ནས་གསུམ་པ་ནང་བཞི་པ་གཉིས་ཀའི་དེ་ནས་ང་ཏང་དེ་སྡུག་བསྔལ་པོ་ཀ་ཟུག་གི་མེད་མཁན་ཅོག་ཟེར་ཀ་ཟུག་གི་སེལ་ཟེར་ཏེ་སེལ་ཐབས་པོ་བཤད་དེ་ནོག། ང་ཏང་དང་པོ་ནང་གཉིས་པ་གཉིས་ཀའི་སྡུག་བསྔལ་པོ་བཤད་དེ་ནོག་ཧ། སྡུག་བསྔལ་ང་ཏང་ཡོང་ཚུལ་པོ། འོ་དེ། དེ་ནས་སྡུག་བསྔལ་ཡོང་ཚུལ་པོ་དེ་ནས་རྟིང་མ་འོ་སྡུག་བསྔལ་པོ་དེ་ཟུག་གི་ཡོང་བ་དང་ད་སྡུག་བསྔལ་པོ་སེལ་ཐབས་ཀ་ཟུག་གི་སེལ་དགོས་ས་ནོག་ཟེར་མཁན་པོ་ཞིག་སོང་ནོག་སོང་བ་ལེ། དེ་སྡུག་བསྔལ་པོ་ང་ཏང་ཞེ་སྡང་ངི་ཧ་ལ། ཞེ་སྡང་ངི་ཡུལ་ལ་བརྟེན་ཏེ་ང་ཏང་ཧྲོ་ཡོང་ཅེས་སི་ཡུལ་ཅིག་ལ་བརྟེན་ཏེ་དེ་ནས་ཧྲོ་ཞིག་ཡོང་སྟེ་དེ་ཟུག་ཞིག་སྡུག་བསྔལ་ཅིག་འོ་དེ་ཟུག་གི་ནོག་ད། ད་དོན་དག་པོ་བཤད་ན་ཅི་ལོ་ཞུ་ན། ཨ་ནི། སྡུག་བསྔལ་སྣ་ཚོགས་རྨི་ལམ་བུ་ཤི་ལྟར་ཟེར་ད་ལ་ང་ཏང་སྡུག་བསྔལ་སྣ་ཚོགས་སྡུག་བསྔལ་ཀ་ཟུག་ཞིག་བྱུང་ན་སྡུག་བསྔལ་ང་ཏང་སྣ་ཚོགས་པ་སྣ་ཁ་སྡུག་བསྔལ་སྣ་ཚོགས་ཟེར་ན་སྣ་ཁ་མ་ནས་མང་པོ་ཞིག་ང་ཏང་མི་ཚེ་ན་ཡོང་བ་ནོག་ཟེར་ཏེ་ད་དེ་ཚང་མ་ང་ཏང་མ་ན་དེ་ཚང་མ་ཀ་ཟུག་ཞིག་ད་དཔེར་ན་སྡུག་བསྔལ་ཀ་ཟུག་ཀ་ཟུག་རེད་ཟེར་ན་དཔེ་ང་ཏང་ད་དཔེར་ན་ཞེ་སྡང་ང་སྦྱར་ཏེ་ཞུས་ན་ང་ཏང་དཔེ་ཀའོ་མཐོང་བ་ན་མཉམ་པོ་སེམས་མི་ནང་ཁོང་ཁྲོ་སྐྱེ་ཅེས། ཀའོ་མཐོང་བ་ན་མཉམ་པོ་སེམས་མི་ནང་དཔེ་མ་སྐྱིད་པ་ཡོང་ཅེས། བདེ་མོ་མི་ཚོར་ཅེས། ད་དེ་ཟུག་ཡོང་ཅེས། དཔེར་ན་ད་ཅི་ཡིན་ཀྱག་ད་རང་རང་སེམས་མི་ནང་བདེ་མོ་མི་ཚོར་མཁན་རྒྱལ་ལ་མ་ཚོར་མཁན་ནི་རང་རང་དགྲ་ཡིན་ནའང་འདྲ། ཡང་ན་དཔེ་འདྲེ་ལ་འདྲེ་བ་འདྲེ་ཙོགས་རེ་མཐོང་ནའང་འདྲ། དེ་ནས་ད་དཔེ་ཁོ་རང་ཡང་གཟུགས་མ་ནས་བདེ་མོ་མེད་མཁན་ནི་དཔེ་ཡི་དྭགས་བི་དྭགས་ཙོགས་རེ་དེ་ཟུག་མཐོང་ནའང་འདྲ། ད་འདུག་བ་རེད། ད་ཡང་རང་རང་སྡུག་བསྔལ་ཅིག་མྱོང་ནའང་འདྲ། ཡང་དཔེ་སྡུག་བསྔལ་ཅན་ཙོགས་རེ་ཧ་ལ་དཔེ་སྡུག་བསྔལ་དཔེ་ཤུགས་ཆེན་མོ་ཡོད་མཁན་ནི་མི་རིགས་དཔེ་ད་རྐང་པ་ལག་པ་ཆད་དེ་ཡོད་མཁན་ཙོགས་རེ་དང་། ཡང་ད་དཔེ་ཡོང་ཚུལ་མེད་ན་ད་འོ་ཨེག་སི་ཌེན་ཊི་སོང་སྟེ་ཅབ་རྐང་པ་རིགས་ཆད་དེ་ཡོད་མཁན་ལག་པ་རིགས་ཆད་དེ་ཡོད་མཁན་ཙོགས་དེ་ཟུག་དཔེ་སྡུག་བསྔལ་ལས་རང་བཞིན་ཅན་དེ་ཟུག་རིགས་དཔེ་མཐོང་བ་ན་མཉམ་པོ། དེ་ནས་ང་ད་དཔེ་སྐྱིད་པོ་ཡོང་མ་ནོག་ལེ། ད་སྐྱིད་པོ། ད་ཡིན་ཅེས་ད་དེ་ཚང་མ་དཔེ་ང་ཏི་སེམས་མ་མཐོང་ཚུལ་ཙོགས་ཤིག་ཡིན་ནོག་ཟེར་ཏེ་ནོག་ལེ། ད་དེ་ཚང་མ་མཐོང་བ་ན་མཉམ་པོ་ང་ཏང་སྐྱིད་པོ་ཡོང་མ་ནོག། ང་ཏི་སེམས་མི་ནང་དཀའ་ངལ་བར་དོ་སྡུག་བསྔལ་ཡོང་བ་ནོག་ཟེར་ཏེ། ད་དུ་ཅི་ཕ་ཡོང་སེ་ནོག་ཟེར་ན་ང་དེ་ཚང་མ་བདེན་པ་མཐོང་ཀྱག་ལེ། ང་དེ་མཐོང་མཁན་ཙོགས་ལ་དེ་བདེན་པ་འདུག་ཧ་ལ་བསམ་མ་ཀྱག། ད་དེ་ཟུག་ག་མཐོང་པ་སང་ང་ཏང་པེ་སེམས་མེད་ན་པེ་ཐང་ཆད་དེ་འདུག་ག་ལེ། པེ་ཨ་ཐང་ཆད་དེ་འདུག་ག་ལེ། འཁྲུལ་སྣང་བདེན་པར་བཟུང་བའི་ཨ་ཐང་ཆད། འཁྲུལ་སྣང་དེ་ཚང་མ་རོབ་འཁྲུལ་སྣང་ཞིག་ང་དེ་སེམས་མེད་ན་མཐོང་མཁན་ཀ་ངོ་མ་མེད་མཁན་ཅིག་སེམས་མེད་ན་བདེན་པ་ང་དེ་སེམས་མེད་ན་མཐོང་ང་ཙོགས་ལ་ངོ་མ་མེད་མཁན་ཅིག་སོང་པ་སང་འཁྲུལ་སྣང་འཁྲུལ་ཏེ་ནོག། ང་ཏང་ནོར་ཏེ་ནོག། འདུག་ག་ལེ། རྫུ་འཕྲུལ་མིག་འཕྲུལ་ཙོགས་ཤིག་མཐོང་མཁན་ཙོགས་ཤིག་ནོག། ད་དེ་མིག་འཕྲུལ་གུ་མཐོང་མཁན་ཙོགས་པོ་བདེན་པར་བཟུང་བས་ཟེར་ན་པེ་བདེན་པ་ཡིན་ནོག་བསམ་པ་བསམ་སེ་པེ་སྡུག་བསྔལ་མང་པོ་ཡོང་སྟེ་པེ་ཨ་ཐང་ཆད་དེ་པེ་སེམས་མེད་ན་པེ་ཐང་ཆད་དེ་འདུག་ག་ལེ། མ་ནི་དབུལ་ན་ཐུག་སེམས་མེད་ན་དབུལ་ན་ཐུག་ཅེས་ཐང་ཆད་ཅེས། མ་ནི་ངལ་ཅེས་འོ་དེ་ཞུས་སོ་ནོག་ལེ། དེ་ཟུག་ཡོང་བ་ཀྱག་ཟེར་ཏེ། ད་དཔེར་ན་འཁྲུལ་སྣང་བདེན་པར་དེའུ་ང་དེ་ཀ་ཟུག་གི་འཁྲུལ་སྣང་འོ་ད་དེའུ་འཁྲུལ་པ་ཞིག་ཡིན་ཀྱག། བདེན་པ་ཞིག་མ་ནི་མ་ཀྱག། དེ་ན་ང་དེ་སེམས་མེད་ན་བདེན་པ་ཞིག་མཐོང་བ་ཀྱག། དེའུ་ཕི་ཡ་ང་ད་སྡུག་བསྔལ་མྱོང་སེ་པེ་ཐང་ར་ཞིག་ཆད་ད་ཀྱག། ད་དེ་ཀ་ཟུག་གི་ནོག་ཟེར་ཏེ་དཔེ་ཡ་དོ་དེ་རྨི་ལམ་བུ་ཤི་ལྟར་ཟེར་ཏེ་ཚིག་དང་པོའི་ནང་འདུག་ག་ལེ། སྡུག་བསྔལ་སྣ་ཚོགས་མྱོང་མཁན་པོ་རྨི་ལམ་བུ་ཤི་ལྟར། རྨི་ལམ་མེད་ན་བུ་ཤི་བ་ད་མཐོང་ག་ཟེར། རྨི་ལམ་མེད་ན་བུ་ཤི་བ་ཟེར་ན་དཔེར་ན་ཨ་མ་ཙོགས་ཤིག་ཡིན་ན་ཨ་མ་ལེ་བ་ད་རྨི་ལམ་མེད་ན། རང་རང་ཕྲུ་གུ་ཤི་ཡ་གཉིད་ལམ་མ་མཐོང་ན་ད་ཨི་མི་ཚེ་གང་པོའི་ཀ་དེ་རིང་ཚག་པ་ཨི་ཟུག་སྡུག་པོ་ཞིག་མ་ནེ་མ་མྱོང་མཁན། ད་ཨ་མ་དམིགས་བསལ་ལས་ཕྲུ་གུ་གཅིག་མ་ནེ་མེད་མཁན་དེ་ཕྲུ་གུ་ན་མཉམ་པོ་པེ་འཆམ་པོ་ཡོད་མཁན་ནི་དཔེར་ན་ཨ་མ་ཞིག་ག་རང་རང་ཕྲུ་གུ་བོ་རྨི་ལམ་མེད་ན་གཉིད་ལམ་མེད་ན་ཡང་ན་རྨི་ལམ་མེད་ན་ཤི་ཡ་མཐོང་ན། དེ་ནས་ཨ་མ་ཁོ་རང་བོ་ད་མི་ཚེ་གཅིག་གི་ནང་སྡུག་བསྔལ་ཧྲན་ཨི་ཟུམ་སྡུག་བསྔལ་ཧྲན་ཏེ་ཞིག་མ་མྱོང་མཁན་བོ་དེ་རྨི་ལམ་མེད། རྨི་ལམ་མེད་ད་ག་འདྲ་གཅིག་གི་གཉིད་རྨི་ལམ་མེད་ན་ཅི་ན་དེ་རྨི་ལམ་མེད་ན་ཕྲུ་གུ་ཤི་ཡ་མཐོང་ན་མཉམ་པོ་ད་དེ་བདེན་པ་ཡིན་ནོག་བསམ་སྟེ། ཚད་མེད་སྡུག་བསྔལ་མྱོང་སྟེ་པེ་འདྲོགས་ཏེ་མེད་ཁོ་རང་གཉིད་ཚ་ད་ཙོགས་དེ་ཟུག་ཡོང་འདུག་ག་ལེ། ཡང་ཕྲུ་གུ་ཆུང་འདྲི་ག་པེ་གཉིད་ལམ་མེད་ན་ལ་འདྲེ་བ་འདྲེ་དེ་ཟོ་རུ་དེ་ཟོ་རུ་མཐོང་སྟེ་པེ་ཨུ་མེད་གཉིད་ཚ་ཚ་ནས་མ་ནས་ཁོ་རང་ཤོར་ཏེ་པེ་ཐང་ཆད་དེ་ཚད་པ་ཡོང་སྟེ་པེ་འདྲོགས་ཏེ་ཡོང་འདུག་ག་ལེ། འོ་བདེན་པ་མ་ནོག་གཉིད་ལམ་མཐོང་སྟེ་ནོག་ཟེར་ནང་ད་རུང་པེ་ད་རུང་ཨའོ་མཐོང་སྟེ་ད་རུང་འཇིགས་ཏེ་ལུས་རུ་ག་ལེ། ད་འོ་དོ་ནོག་ལེ་པེ་འཁྲུལ་སྣང་བདེན་པར་ལྟ་བའི་རྐྱེན་གྱིས་ཧ། པེ་ཁོ་རང་ཨིན་ཅེས་པོ་ད་མིག་འཕྲུལ་ཙོགས་ཤིག་མཐོང་སྐྱག་དེ་ཡིན་ནང་པེ་དེ་བོ་བདེན་པ་ཁོ་སེམས་མེད་ན་ནི་བདེན་པ་ཡིན་ནོག་ག་ལ་བསམ་སྟེ། སོང་ཙང་སྡུག་བསྔལ་ང་ད་ཀ་ཟུག་ཞིག་ཡོང་ན་འོ་དེ་ཙོགས་ཤིག་ནོག་ཟེར་དང་འདུག་ག། ང་དེ་སེམས་མེད་ན་ང་དེ་སེམས་ནོར་མཁན་ཅིག་ག་མཐོང་མཁན་ཅིག་ནོག་མ་ནེ་སེམས་མ་མཐོང་མཁན་ཀུན་ཙོགས་ལ་ང་དེ་སེམས་ནས་བསམ་མཁན་ཙོགས་ལ་ཨ་ཀ་ནས་ཡོད་དེ་ནོག་ཟེར་ན་དེ་ཟུག་མ་ནེ་མེད་དེ་ནོག། ཨ་ཀ་ནས་ང་ད་དམིགས་བསལ་གྱི་ད་སྐྱིད་པོ་མི་ཡོང་ཅེས་དང་ཧྲོ་ཡོང་ཅེས་དེ་ཟུག་ན་ཟུག་ཅིག་ན་ཨ་ཀ་ནས་ཙམ་ཞིག་བཙོག་པོ་ཡོད་དེ་ཙམ་ཐེབས་ཅིག་གི་བཙོག་པོ་ང་དེ་སེམས་མེད་མཐོང་བཅུག་ག་ཀྱག་ལེ། ང་ད་སེམས་མེད་དེ་ཟུག་མཐོང་བ་ཀྱག་ལེ། མཐོང་པ་སང་སྡུག་བསྔལ་ཙམ་ཞིག་ཡོང་ཅེས་ཡོད་ཨ་ཀ་ནས་བཀྲ་མ་ཤིས་པ་ཙམ་ཞིག་ཡོང་སོང་དེ་ཚང་མ་ཐེབས་ཅིག་བཙོག་པོ་མཐོང་སེ་ད་སྡུག་བསྔལ་བོ་མང་ཡོང་ཡ་ཀྱག་ལེ། དཔེར་ན་ཟུར་མོ་ཞིག་ཡོང་ན། ད་མགོ་ཟུར་མོ་ཡོང་ན་གྲོད་པ་ཟུར་མོ་ཡོང་ན་ད་དང་འདི་ར་དཔེར་ན་ཆམ་པ་ཙོགས་ཤིག་ཡོང་བ་ན་ཡ་ཀོ་རོ་ན་ཡོང་གང་ཆོས་སང་ཅི་ཡོང་སང་དེ་ཟུག་ཞིག་ཡོང་བ་ན། བདེན་པ་ཁོ་རང་ཡ་བའི་གནོད་པ་དེ་ཙམ་ཞིག་མ་སྐྱལ་ན་པེ་རང་རང་དངངས་སྐྲག་བཅོས་ཏེ་འདུག་ག་ལེ། པེ་ཚེར་ཀ་བཅོས་ཏེ། ད་ད་ཚུལ་ད་ཡོང་ད་ད་མ་ནེ་ཨ་ཡོང་ད་ར་ཨི་ཟུག་སོང་ད་ར་ཨ་ཟུག་སོང་ད་ར་ཟེར་ཏེ་མ་ནེ་རང་རང་ཟུར་མོ་བོ། ད་ཅི་ཞོག་ད་ཁ་ཟུར་མོ་བོ། རྩ་བིག་ཞིག་མ་ནེ་མེད་ནའང་དེ་སེམས་མེད་པ་ཆེན་མོ་བཅོས་ཏེ་པེ་སེམས་མེད་ན་པ་མང་པོ་ཐེབས་ཅིག་གི་མང་པོ་བཅོས་ཏེ་དེ་སྡུག་བསྔལ་བོ་མང་མྱོང་འདུག་ལེ། ཧ་ལས་པ་མང་པོ་པེ་རང་རང་བཞིན་ནས་སྡུག་བསྔལ་བོ་ཀ་ཟུག་ཞིག་ཅི་ཟུག་ཞིག་ཡོད་དེ་སོང་པེ་ཐེབས་ཅིག་གི་ཟུར་མོ་མང་མང་པོ་ཡོང་ཅེས། དེ་ནས་མ་ནེ་ཁ་ཅིག་གི་མ་ནེ་དེ་སོང་མ་ད་ལྟ་མ་ནེ་ཚུལ་ད་འདྲོག་ཤེས་ཟུག་སོང་ཟེར་ཏེ་མ་ནེ་འདྲོག་སོང་སྟེ་མ་ནེ་ཁོ་རང་པེ་ཁོ་རང་ད་དེ་གྲོངས་ཆ་ཁན་ད་མེད་འགྲོ་དེ་ཡིན་ན་ཡང་། ཅི་པ་ད་ཡུའང་སྲིད་པ་ནོག་ག་འཛམ་གླིང་གི་དཀོན་མཆོག་གསུམ་པོ་གྲུབ་པ་ཐང་ས་ད་མ་འདྲོག་སོང་དེ་ལ། འོ་དེ་ཟུག་འདུག་ག་ལེ། འོ་དེ་ཟུག་ནོག། ད་ཡང་དེ་ཟུག་ངན་མ་དེ་ཟུག་ཡོང་སྐྱག་སུ་ད་ལེ་པེ་ཅན་ཟན་རིག་གི་པེ་ཏེ་ཏེ་ཅན་ཟན་རིག་པེ་ཨ་ཅ་ནག་མཐོང་མ་ནེ། མཐོང་སྟེ་པེ་ཏེ་ཏེ་ཁྱོང་དེ་ཟུག་ཆ་ན་ཉམ་པོ་མ་ནེ་བང་དང་མ་ཉན་ན་པེ་མ་ནེ་པེ་དེ་ཟུག་སོང་སྟེ་འདུག་ལུས་ཀ་འགྲིག་ལེ་པེ་འདྲོག་སོང་སྟེ་དེ་ཟུག་ལུས་ཀ་འགྲིག་དེ་ཟུག་གི་སྤེ་ར་རེ་འདུག་ག་ལེ། ད་དེ་ཀུན་ད་ཅན་ཟན་རིག་ཐུག་ཀྱག་ཅན་ཟན་ཐུག་ཅེས་པོ་དེ་ཙམ་ཞིག་དང་ཁོ་རང་བཀྲ་མ་ཤིས་པ་ཞིག་དང་དེ་ཟུག་ཞིག་རེ་ཅང་མན་ཀྱག། དེ་ནས་དེ་ཀ་ན་ཙ་པིག་ཞིག་ཤོར་ནང་ཤོར་ཅེས་སི་གོ་སྐབས་ཡོད་དེ་ནོག། དེ་ཟུག་ཞིག་ཟ་ཡོད་དེ་འདུག་གོ་སྐབས་ཅིག་ཡོད་ཟ་ནའང་ཅིག་ཤོར་མི་ཐུབ་ཅེས་དེ་ཟུག་ཀུན་དེ་པེ་རང་རང་སེམས་མེད་ཐེ་བ་ཞིག་བཅོས་ཏེ་ནོག་ལེ། ད་སང་ད་ཡི་དྭགས་ཀུན་ན་དེ་ཙོགས་སེ་ནོག། ཁོ་རང་བདེན་པ་ཁོ་རང་ཅིག་སྡུག་བསྔལ་དེ་ཟུག་ཞིག་མྱོང་ཅེས་སི་ལས་ཤིག་བསགས་ཡོད་པ་སང་མ་ནེ་ཆུ་ཞིག་ཡོད་པ་ནི་ཆུ་མོ་གངྒཱའི་མདུན་ན་སླེབས་ན་ཡང་མཐོང་བ་མེད་ཀྱག། གཙང་པོའི་མདུན་ན་སླེབས་ན་མཐོང་བ་མེད་ཀྱག་གཙང་པོ། འདུག་ག་ལེ། ད་དེ་ཙོགས་ང་དེ་ཡང་ཡི་དྭགས་ཟེར་ཏེ་ང་དེ་མིག་ནས་མཐོང་རྒྱུ་ཡོད་ཀ་ནས་ང་ད་བ་ལང་ཀུན་ནང་ཀ་ལར་ཚང་མ་ང་ད་མཐོང་མཁན་ཚང་མ་བ་ལང་མཐོང་བ་མེད་ཀྱག་ལེ། ང་ད་པེ་ཀ་ལར་བདེ་མོ་བདེ་མོ་ཚོན་བདེ་མོ་བདེ་མོ་མཐོང་ནོག་དེ་བ་ལང་མཐོང་མེད་ཀྱག་ལེ། མ་མཐོང་པ་སང་ང་ད་ཡར་འཇའ་ཚོན་ཀུན་ཙམ་ཞིག་བདེ་མོ་མཐོང་འདུག་དེ་བ་ལང་དེ་བའང་མཐོང་མེད་ཀྱག། ཁོ་རང་དཀར་པོ་ནག་པོ་ཞིག་ཙོགས་ཤིག་དེ་ཟུག་ཞིག་མ་ནེ་ཡང་ན་པ་མཐོང་བ་མེད་ད་ཡེ། དེ་འཇའ་ཚོན་ཀུན་ཅི་ཟེར་ན་ཁོ་ཀ་ལར་ནག་ཀ་ལར་ལྔ་ཞིག་ཙོགས་ཤིག་ཡོད་པ་སང་དེ་ན་དཀར་པོ་ནག་པོ་ཞིག་དང་འདྲེས་པའི་ལ་དེ་ཙམ་ཞིག་མེད་པ་སང་ཁོ་མཐོང་བ་དེ་ཁོ་ད་ལྟ་ཞིག་པ་ད་མེད་འདུག་ག་ལེ། འོ་དེ་ཙོགས་ཞུ་རུ་བ། དེ་ན་ང་ཏང་འོ་དེ་དག་ས་ང་ཏེ་ཀོག་རོཆ་ཟེར་མཁན་པོ་ང་ཏི་བོད་པའི་ནང་ཞུ་ལུ་མ་ཡིན་ན་ཅུག་ཞུ་རུ་བ། དེ་བ་ང་ཏང་མི་མ་ནེ་མཐོང་བ་མེད་ཀྱག་ཟེར་དུ་ནག་ཤ་ཙོགས་ཤིག་མ་ནེ་མཐོང་བ་མེད་ཀྱག་ལེ། ཁོ་རང་ཡང་དེ་འབུ་ཙིག་པོ་ཡང་ལན་ཆགས་ཅན་ཞིག་ཡོང་འདུག་པ། ཁོ་གཤོག་པ་ཡོད་ནའང་འུར་མ་ཉན་མཁན་ཙོགས་ཤིག། འོ་གཤོག་པ་ཡོད་ནའང་ཅིག་འུར་ཅེས་ཅན་པོ་པ་ཏ་མེད་མཁན་ཙོགས་ཤིག། བང་དང་འདུག་ཅེས་མ་ནེ་པེ་རེ་གཞན་དག་འུར་ཏེ་སིར་ཅིག་ཏེ་ཆ་ནང་འགྲིག་ཅེས་ཙོགས་ཤིག་ཀྱག་པ། ཡིན་ནའང་དེ་ཟུག་མ་ནེ་མ་ཆ་མཁན་ཅིག། ང་མ་ང་ཡི་དགོན་པ་འོ་དེ་མི་ཡོངས་ཏེ་ཟེར་འདུག་པ། ད་ཁོ་དེ་ལན་ཆགས་ཅན་པོའི་འབུ་མ་ནེ་ཟེར་ཏེ་དེ་ཁོ་བདེན་པ་ཁོ་རང་དེ་ཟུག་ཡིན་མཁན་ཙོགས་ཤིག་ཡོད་ཀྱག་ལེ། འཕུར་ཅེས་སི་གཤོག་པ་ཡོད་ནའང་མ་འཕུར་ར་དེ་ཟུག་ཅོ་མཁན་ཙོགས་ཤིག་ད་ཨི་ཟུག་ཤིག་ཡང་ད་ཡོང་འདུག་ལེ། ད་ཁོ་ར་མི་རང་ར་ལན་ཆགས་ཙོགས་དེ་ཟུག་ཡོང་འདུག་ལེ། མ་ནེ་ཡང་མི་ཁ་ཅིག་པེ་སེར་སྣ་ཡོད་ན་པེ་སེར་སྣ་སེར་སྣ་སེར་སྣ་ཡོད། མ་ནེ་རང་རང་ཟ་རྒྱུ་འཐུང་རྒྱུ་ཅིག་ཡོད་དེ་ཅིག་པེ་ནེ་ཅི་ཚང་མ་ཡོད་དེ་ཅིག་ཡང་ཟ་མ་ཕོད་མཁན་འཐུང་མ་ཕོད་མཁན་ཡོང་འདུག་ལེ། འོ་དེ་གུན་ནང་ད་པེ་རང་རང་དེ་ཟུག་ཤིག་ཐོག་ཁོ་རང་རང་རང་འཁྲུལ་སྣང་ཙོགས་ཤིག་རང་རང་ལས་དབང་ངེ་དེ་ཟུག་ཤིག་ཅོ་བཅུག་པ་ཀྱག་ལ་དེ་ཟུག་ཤིག་འདུག་བ། ཡང་པེ་ཆོས་བོས་པེ་ཤེས་ས་དང་ཉམས་ལེན་ཅིག་ཅིག་ཆག་པོ་མེད་མཁན་རིག་ཡང་ཡོང་སྲིད་པ་ནོག་ལེ། སོང་པ་སང་ད་དེ་ཟུག་པེ་རང་རང་ཆོས་མང་ཉུང་ཞིག་ཙམ་ཞིག་ཤེས་མཁན་པོ་ད་པེ་ཁོ་རང་ཨེག་དམ་ཐོ་རེ་ཞིག་ཨ་རེ་རི་ཞིག་ག་སོང་སྟེ་ཉམས་ལེན་ཆོས་ནི་ཞུས་ཏེ་མན་ད་ཁོ་རང་རང་རང་ཙ་པེ་ཤེས་མཁན་པོ་ཙེག་ཞིག་ཉམས་ལེན་མཛད་ཅེས་འདུག་བ་ལེ། ཡང་ཆོས་ཤ་ཟ་ནེ་མ་ནེ་ཁོ་རང་པེ་ཅི་ཤ་ཅེས་ཡོད་ནའང་ཡང་ཉམས་ལེན་པོ་མ་ནེ་ཅང་གང་མེད་ན། དེ་ནེ་ཡང་ཙ་པེ་ཞིག་ཕངས་པ་ཞིག་ནོག་ལེ་དཀོན་མཆོག་གསུམ། ད་ཨི་ཟུག་ཙོགས་ཤིག་ནོག། ད་སྨན་ནེ་སྨན་ཟ་ཅེས་སྨན་ཡོད་ཅེས་སི་སྨན་ནི་རྩའང་ཡོད། སྨན་བཅོའང་ཤེས་ས། དེ་ནེ་སྨན་ཟུར་མོ་ནི་ཡོང་ང་ཀྱག། དེ་ནེ་དེ་ནའང་དེ་ནེ་སྨན་མ་ནེ་མ་ཟ་འདུག་མཁན་ཙོགས་ཤིག་ནོག་ལེ། རང་ར་སྨན་ནི་ཡོད། སྨན་ནི་སྦྱོར་ད་ནི་རང་ར་བཅོ་ཤེས་ས། འོ་ཨི་ཟུག་ཤིག་བཅོ་ན་ཨི་ཟུག་ཤིག་ཕན་ནོག་ཟེར་མཁན་པོའང་རང་ཤེས། ད་རུང་ཟུར་མོ་ནི་ཡོང་ང་ཀྱག། ད་དེ་མ་ནེ་སྨན་མ་ཟ་འདུག་མཁན་དེ་ཟུག་ཤིག་ནོག་ལེ། དེ་ནེ་ཁོ་ཙམ་ཞིག་ཉན་ན་ཡང་ཁོ་རང་རང་ར་ག་ཟུག་ཤིག་ཉན་ན་རང་ར་ཆོས་ཡིན་ནའང་འདྲ། འོ་དེ་ན་ཆོས་པོ་རང་ར་ཤེས་མཁན་པོ་རང་ར་ཡ་ཏོ་མཛའ་བོ་གུན་ན་ཤོད། རང་ར་ནང་མི་གུན་ན་ཤོད། ད་དེ་གུན་པེ་ཉམས་ལེན་ནང་ནེ་མཆོག་ཏུ་གྱུར་པ་ཅིག་དེ་བོ་ཡིན་ནོག་ལེ། ཁོ་རང་རང་ཉང་རང་རང་ར་ཤེས་མཁན་ནི་ཆོས་པོ་ཅིག་ད་སངས་རྒྱས་སི་ཆོས་པོ་ང་ཏང་དཔེར་ན་ང་ཏང་ཤེར་ཕྱིན་ནི་མདོ་གུན་དག་ས་ང་ཏང་དེ་ང་ཏང་ཡུམ་གྱི་ཅི་ལོ། དག་ས་ང་ཏང་ཆོས་སྲིད་ལ་དགེ་འདུན་གུན་བོ་ཙ་ནེ་ང་ཏང་8000་པ་སི་ལ་མི་རོ་ལེ། ད་ང་ནོར་ཏེ་མ་ན་འབུམ་8000་པའི་ནང་ཡོད། ཅི་ཟེར་ན་ད་ང་ཏང་ཐུབ་པ་སངས་རྒྱས་བཅོམ་ལྡན་འདས་སི་ཀུན་དགའ་བོ། དེ་ནེ་པེ་ཁོ་རང་ང་སྟིང་ནེ་ད་སངས་རྒྱས་མེད་དེ་དུས་ཤིག་ག་ཡིན་ནའང་དེ་ནེ་ངེ་སེ་ངེ་ཡི་ཀ་ཨི་ཟུག་ཆོ་ག་ནེ་དག་ས་ང་ཏང་ཤེར་ཕྱིན་ནི་མདོ་ཧ་ལ་དེ་ཀི་ཏབ་གུན་དེ་ནེ་པེ་མ་བརྗེད་ད་པེ་ཚིག་གཅིག་ཡིན་ནའང་པེ་ནེ་ཅིག་སེམས་མི་ནང་ཡ་ཅོས་ཧ་ལ། ཚིག་གཅིག་ཡིན་ནའང་སེམས་མི་ནང་ཟུམ་སྟེ་གུན་བརྗེད་མ་བཅུག་ག་བོར་ཉན་མ་བཅུག་ག་བོར་གཞན་མ་མི་གུན་ན་ཅིག་ཐོ་བཅུག། གཞན་མ་གུན་ན་བཤད་དེ་གཞན་མ་གུན་ན་ཐོ་བཅུག། དེ་ནེ་པེ་ནེ་ཅི་ལོ་ད་ཡུན་རིང་པོ་གནས་པར་གྱིས་ཤིག་ཟེར་ཏེ་པེ་དེ་བོ་སངས་རྒྱས་སི་ཡི་བཤད་མཁན་ནི་ཤེར་ཕྱིན་ནི་མདོ་གུན་པེ་ཡི་འཛམ་གླིང་ཀ་པེ་ཡུན་རིང་གནས་ཤིག་པེ་ཡུན་རིང་གནས་ཤེས་དེ་ཟུག་ཅོ་ཟེར་ཏེ། དེ་ནེ་ཀུན་དགའ་བོ་ཉེ་རང་ང་ཙམ་ཞིག་རྩི་ཡད་ན་དེ་ཟུག་ཞིག་བཀུར་སྟི་དང་དེ་ཟུག་ཅོ་ཡད་ན་དེ་ནེ་ཨི་ཆོས་གུན་རྒྱལ་ལ་ཅོས་ཏེ་ཨི་ཟུག་ཅོས་ཏེ་བོར་ཟེར་ཏེ་ཉ་ར་རྒྱལ་ལ་མཛད་ཟེར་ཏེ་ཧ་ལ། དེ་ནེ་ཁོ་རང་ཨི་ཆོས་པོ་ཉ་ར་མ་ཅོས་ན་དེ་ནེ་ང་ལ་ཡང་ཉེས་པ་ཅོས་པ་ཡིན་ཟེར། དེ་ནེ་ང་ལ་ཡང་མ་གུས་པ་ཙོགས་དེ་ཟུག་ཅོ་མཁན་ཙོགས་ཡིན་ཟེར་ཏེ། དེ་ནེ་ཉེ་རང་ང་ཅིག་སེམས་མི་ནང་གུས་པ་ཅོ་ཡད་ན་དེ་ནེ་ཉེ་རང་ཨི་བོ་ཁག་ཅན་ཅོས་ཏེ་ཟུག་ཅོ་ཟེར་ཏེ་དེ་ཟུག་འདུག་ག་ལེ། དེ་ནེ་ད་དེ་ནང་ནེ་ཅིག་ཅིག་དཔེར་ན་གཞན་ལ་ཐོབ་པར་གྱིས་ཤིག་ཟེར། ད་དེ་བདེན་པ་ཁོ་རང་ཡིན་ནོག་ལེ། ང་ཏང་སངས་རྒྱས་སི་གོ་འཕང་ཐོབ་ཅེས་སི་ཕིའ་ད་ཐོ་རེ་ནེ་ཡོང་ང་ནོག། ང་ཏང་སྦྱིན་སོགས་ཕར་ཕྱིན་དྲུག། གཙོ་བོ་གཙོ་བོ་སངས་རྒྱས་སི་གོ་འཕང་ཐོབ་ཅེས་སི་ཕིའ་སྦྱིན་པ་ཚུལ་ཁྲིམས་བཟོད་པ་ཏིང་ངེ་འཛིན་བསམ་གཏན་ཤེས་རབ་མ་བརྩོན་འགྲུས་བསམ་གཏན་ཤེས་རབ་ཟེར་ཏེ་འདུག་ག་ལེ། སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཤེས་རབ་ཟེར་ད་དེ་ཕར་ཕྱིན་དྲུག་པོ་གཙོ་བོ་ནོག་ལེ། སངས་རྒྱས་སི་གོ་འཕང་ཐོབ་ཅེས་སི་ཕིའ་ཉམས་ལེན་ཅོ་ཅེས་ཡོད་ནའང་མེད་ནའང་དེ་ཡོད་ནོག་ལེ། ང་ཏང་སངས་རྒྱས་བཅོམ་ལྡན་འདས་ཁོ་རང་ཡིན་ནའང་ལོ་དྲུག་དཀའ་བ་སྤྱད་ད་ཟེར་ཏེ་སངས་རྒྱས་སོག་ལེ། ལོ་དྲུག་དཀའ་བ་སྤྱད་ད་ནི་ཕར་ཕྱིན་དྲུག་པོ་ཉམས་ལེན་མཛད་ཀྱག་ལེ། ཕར་ཕྱིན་དྲུག་པོ་ངོ་ཤེས་བོར་ཏེ་ཡང་སངས་རྒྱས་ཤེས་སི་ཕིའ་ཉམས་ལེན་ཅོ་ཅེས་སི་གཞན་མ་ཅང་མེད་དེ་ནོག་ལེ། ད་ཁོ་རང་བདེན་པ་ཁོ་རང་རང་རང་ཆོས་ཙ་པིག་ཞིག་མ་ནེ་མ་ཤེས་ན་ཤེས་མཁན་པོ་ར་གཞན་མ་བཤད་ན་འོ་ཉམས་ལེན་ནང་དེ་བོ་ཡིན་ནོག་ལེ། དངོས་གནས་རང་རང་ཚེ་འདི་ཕྱི་གཉིས་ཀ་ཕན། ཆོས་ཤེས་མཁན་པོ་གཞན་མ་བཤད་ན་ཧ་ལས་པའི་ཕན་ཐོགས་ཆེན་མོ། ང་ཏང་དངོས་གནས་ཁོ་རང་སངས་རྒྱས་སི་ཆོས་པོ་མི་རང་རང་ཅིག་ག་ཟུག་ཞིག་ཨི་ཟུག་ཤེས་ས་དང་ཉམས་མི་ཞིག་ག་བཤད་ན་དེ་མི་ཡོད་གཞན་མ་ཞིག་བཤད། དེ་མི་ཡོད་གཞན་མ་ཞིག་བཤད། དེ་མི་ཡོད་གཞན་མ་བཤད། དེ་མི་ཡོད་ཡང་ཕ་མ་ཞིག་འགྱུར་ཅེས་ཅན་ཞིག་ཡིན་ན་ཐོ་རེ་ཕ་མ་ཞིག་འགྱུར་ན་ཡང་པོ་ཁོའི་ཕྲུ་གུ་བཤད། དེ་ཕྲུ་གུ་དེ་ཕྲུ་གུ་བཤད། སངས་རྒྱས་སི་བསྟན་པ་དེ་ཟུག་ལུས་ས་ཀྱག་ལེ། ན་ཤེས་པོ་དེ་ཟུག་ན་ས་ཀྱག་འདུག་ག་ལེ། ང་ཏང་ཐུགས་བསམ་ཟེར་རང་ང་ཏང་མ་ནི་དང་དག་ས་ཚག་པ་ཆོས་མང་ཉུང་ཞིག་མ་ནི་མང་ཉུང་ཞིག་ཀ་ཟུག་ཤེས་ས་ད་དེ་ཤེས་ཀ་ནི་མ་ནི་བན་ཅིག་བན་ཅིག་ང་ཏང་ཨ་བ་མ་ཀ་ནི་ཡོངས་སུ་ཀྱག་ལེ། ཡ་མདུན་ནི་ཡ་ཨི་ཟུག་གི་ཕྱག་ཕུལ་ཨི་ཟུག་ཆོས་ཕྱག་འཚལ་ཟེར་དེ་ཟུག་ཟེར་གཉིས་ཟེར་དེ་གཞན་མ་སུས་ལབ། ཕ་མས་ལབ་སྟེ་ནོག་པ་ཆུང་ཟེར་ནས་འདུག་ག་ལེ། ལོ་ཆུང་ཟེར་ནས་ཕ་ལ་པའི་ཟུམ་སེ་རང་རྒྱལ་བཏང་སེ་ཟུམ་སེ་ཁྱེར་ཏེ་དེ་ནས་སྐུ་ཞིག་གི་མདུན་ན་ཕྱག་ཡང་ཞུ་བཅུག་ཅེས་དེ་ཟུག་བཅུག་སེ་ཨ་མ་གུན་ནས་ཟུམ་སེ་རྒྱབ་པ་ཁུར་ཏེ་ཨ་མ་གུན་ཁོ་རང་མགོ་ཐུག་རྒྱབ་པ་ཁུར་ཀ་ནས་ཕྲུ་གུའང་སྐུ་ཡི་ཀ་མགོ་ཐུག་བཅུག་འདུག་ག་ལེ། འོ་དེ་ཟུག་གི་ཏན་ཏན་ཁོ་རང་ཡིན་ནོག་སོང་པ་སང་རང་ར་ཤེས་མཁན་པོ་མ་ནི་ཨ་ངོ་ཆུ་ཕྲུ་གུ་ཞིག་མ་ནི་མེད་ན་ལྟེ་བ་བཤད་ན་དེ་རྟིང་མ་རྟིང་ནས་དེ་ཕྲུ་གུ་ཕ་མ་གྱུར་དེ་ནས་དེ་ཕྲུ་གུ་ཕྲུ་གུ་བཤད་ཕྲུ་གུ་ཕྲུ་གུ་བཤད་ད་འོ་དུ་དེ་ཟུག་ཞུ་དེ་སངས་རྒྱས་སི་བསྟན་པ་ཡུན་རིང་དུ་འཛམ་གླིང་ག་གནས་ཤེས་སི་མཐུན་རྐྱེན་པོ་དེ་ཟུག་བྱ་ཉན་ཆུད་ཀྱག་ཁ་ཟུར་ད་སོང་པ་སང་ཡང་མ་ཆོས་ཤེས་ས་དང་མི་གུན་ན་མ་ནི་མ་བཤད་ད་ཡང་ཤི་དེ་ལོ་ཤ་ཅེས་དེ་ཟུག་མེད་མཁན་ཙོགས་ཤིག་ད་མ་ནི་མ་བཤད་ན་ཡང་མི་ཁ་ཅིག་པས་ཁོ་རང་འདུག་ག་ལེ། ད་ཡང་ཙ་པིག་ཞིག་དཀགས་པོ་ཞིག་ད་ཁོ་རང་མི་སེ་རང་བཞིན་ན་ཁོ་རང་ལན་ཆགས་ཙོགས་ཤིག་ད་ང་ད་ལ་དྭགས་ས་ལན་ཆགས་ཟེར་དོ་ལ་འོ་དེ་ཙོགས་ལན་ཆགས་བསྟན་པ་ཁོ་རང་ཡིན་ཀྱག་ལེ། ཅིག་ཡོད་ནའང་ཡང་ན་རང་ར་ཟ་མ་ཕོད་ཡང་ན་མི་ཡ་བཏང་བ་བཏང་མ་ཕོད། ད་ཡང་ཆོས་ཟེར་ནའང་ཅི་ནའང་རང་ར་ཡང་ན་ཉམས་ལེན་ནི་རང་རང་ཡང་དམིགས་བསལ་གྱི་ཉམས་ལེན་ཤུགས་ཆེན་མོ་མཛད་ད་ད་མ་དྲག་པོ་ནོག་དེའུ་མན་ནའང་མི་གཞན་མ་ཤ་ཅེས་པོའང་ཉམས་ལེན་ནང་ནས་སྦྱིན་པའི་ཉམས་ལེན་དེ་ནང་ནའང་སྦྱིན་པ་ན་ཟང་ཟིང་ནང་ཆོས་ཀྱི་སྦྱིན་པ་ཡིན་ན་སྐྱེ་བ་ཕྱི་མ་ནས་ཕྱི་མ་ཕན་ཆེ་ཅན་ཡིན་ནོག་ཆོས་སི་སྦྱིན་པ་ཟེར་གམ་དེ་ཟུག་གི་མ་ཁ་མེད་མཛད་དགོས་ཤེས་མ་ནས་ཁག་ཅན་ཡིན་ཀྱག་ལེ། གལ་ཏེ་ཡོད་ན་དེ་ནི་ང་ཏང་ཕྲུ་གུ་ནང་ཕྲུ་གུ་ང་ཏང་མི་རབས་རྟིང་མ་ནང་རྟིང་མ་མི་རབས་སོ་མའི་ནང་སོ་མའི་ནང་དེ་ཆོས་པོ་ལུས་ཞུགས་ཤིག་ལུས་ཉན་ཅི་ཚོད་ཀྱག་ལེ། དེ་མེད་ན་དང་དེ་རེ་ཕྲུ་གུ་དགོན་པ་ཁོ་རང་ཆོས་སི་ལ་དེ་ཟུག་བཅོ་ནི་མ་སོང་། དེ་ནི་ཁོ་རང་ཅིག་སིལ་དེ་ནི་ཟུག་མ་བཅོ་ཕ་མ་གུན་ན་ནི་ཨང་བ་ཅིག་ཕྲུ་གུ་ན་ཅིག་ནི་གྲྭ་ཆས་ཙོགས་ད་རྩི་གྲྭ་ཆས་ཙོགས། དེ་ཟུག་ཞིག་མེད། དེ་ནི་མ་ནི་མདང་ཚག་པ་ནི་མ་ནི་ཕྱག་འཚལ་ལོ་སྐྱབས་སུ་མཆི་ཟེར་ཏེ་ཁོ་ཤེས་སང་མ་ཤེས་དད་པ་དང་དད་པ་ཁོ་རང་ཨེ་ཟུག་སོང་ཀྱག་ད་ཐོ་རེ་ཡོང་ཅེས་ཅན་ནི་མི་རབས་སོ་མ་གུན་ནི་ཕི་ཡ་དཀགས་པོ་ཆ་ཅེས་ནོག་ལེ། ནང་པའི་ཡུལ་ཅིག་ག་སྐྱེས་ནང་ནང་པའི་ཆོས་པོ་མེད་ན་དེ་ནི་ཕངས་པ་ཞིག་ཡིན་ནོག་ལེ། དད་པ་དམ་ཚིག་ཅིག་ཅང་མེད་ན་ཕངས་པ་ཞིག་ཡིན་ནོག་ལེ། དཀོན་མཆོག་གསུམ། འོ་དེ་ཟུག་ཏན་ཏན་ཁོ་རང་ཡོད་ཀྱག་ལེ། སྔན་མ་ང་ཕྱི་རྒྱལ་ལ་ཆ་ཟ་ནས་ང་འོ་དེ་ཨ་ཞང་ཞིག་ང་ཐུག་སེ་ཡོད་ན་ཨ་ཞང་བེ་དེ་ནི་ང་བེ་བོད་ཅིག་ཨ་ནི་ཕི་ལོག་ཅིག་ག་ང་ལྟད་མོ་ཞིག་ག་བེ་བླ་མ་རང་མཇལ་ཉིན་དག་དེ་ཟུག་དེ་ཟུག་ཟེར་ཏེ་ང་ལྟད་མོ་ཞིག་ཐུག་ལེ། ཐུག་སེ་ན་ཁོ་མ་ནི་ངུ་རུག་ཅི་འོ་ཅི་སོང་ཅི་བ་ངུ་སེ་ཟེར་པ་སང་ངའི་ནང་བོད་དེ་མཚམས་མ་རག་གྲྭ་པ་རིག་ངའི་ནང་བོད་དེ་མཚམས་མ་རག་པ་ཡིན་ན་ཡང་ངའི་ཕྲུ་གུ་ནང་ཆོས་ལ་དེ་ཟུག་དད་པ་དང་དེ་ཟུག་མ་ནི་མེད་སོང་པ་སང་ན་བོད་ཅེས་མ་ཆ་ང་ཕངས་པ་རག་ཟེར་ཏེ་ངུ་རུག་ལེ། ཏན་ཏན་ཁོ་རང་ང་ཏང་ཆ་རིག་པ་ནོག་ལེ། ལ་དྭགས་དཀོན་མཆོག་ཆ་རིག་པ་ནོག་རྟིང་མ་མ་ཆ་ན་རྟིང་མའི་རྟིང་མ་ཨོ་ཅི་ཤེས་ཨེ་དཀོན་མཆོག་ང་ཏང་ད་མ་ན་རྒད་པོ་ཞིག་ལོ་70 80 90 ཞིག་སླེབས་པ་ན་མཉམ་པོ་ང་ཏི་ཕྲུ་གུ་ན་ཆོས་མ་ནི་མེད་ན་དེ་ནི་ཁོ་ད་ཨི་ཟུག་ཤུ་ཤུ་ཅོ་ཅེས་མ་ནོག་ལེ། དཀོན་མཆོག་འོ་དེ་ཟུག་གི་དེ་ནི་ཡང་ཙ་པིག་ཞིག་སོང་པ་སང་ད་རང་ར་ག་ཟུག་ཞིག་ཤེས་ཚད་ནང་དེ་དུས་མི་གཞན་མ་ཤ་དོ་ཤེས་མ་ནི་ཁག་ཅན་ཡིན་ཀྱག་དེ་ན་ན་ཕྲུ་གུ་ཆུན་ནས་ཕ་ལ་ང་ཏང་དཔེ་ལྟ་ན་འགྲིག་སོང་ན་ང་ཏང་ཁྱིམ་མཚེས་ལ་བཞུགས་སོད་ཀ་ནས་ང་ཏང་ཡང་ཁ་ཆེ་ཡིན་འགྲོ་ཧིན་དུ་ཡིན་འགྲོ་དེ་ཟུག་གི་ནི་ཁོ་ཕྲུ་གུ་ཆུན་ནས་ཕ་ལ་ཁོ་རང་ཆོས་བསླབ་འདུག་ག་ལེ། མ་དྲག་པོ་ནོག་དཀོན་མཆོག་འོ་དེ་ཙོགས་ལ་ད་ང་ཏང་ཆོས་ཉན་ཅེས་མེད་ད་མ་ནོག་ག་ལེ། ཉན་ཅེས་ཏན་ཏན་ཡོད་དེ་ནོག་ག་ཡང་ཕྱི་རྒྱལ་ལ་ཡུལ་ཁ་ཅིག་ག་ནི་ཁོ་ཕྲུ་གུ་ཆུན་ནས་ཕ་ལ་སྐུལ་རྒྱབ་ཚར་ཏེ་སྟིང་ནས་དགོན་པ་ག་འདྲ་ཅིག་ཁྱེར་ཏེ་ཕྲུ་གུ་ཆུན་ལ་ཡང་ཁོ་ཕྲུ་གུ་ཆུན་ལ་ཡང་ཁོ་རང་དགོན་པ་ཡོད་པས་ཕྲུ་གུ་ཆུན་ནས་འབྲེལ་ཏེ་ཁོ་རང་ཡངས་པ་ཡངས་པ་ན་མཉམ་པོ་ཆོས་ཏེ་དེ་ཟུག་ལབ་འདུག་ག་ལེ། དེ་ང་ཏང་ལ་དྭགས་ལ་ནི་ཡང་ཡུལ་ཡུལ་ལ་དགོན་པ་ཡོད་ན་ཡང་དེ་ཟུག་མ་ནི་མེད་མཁན་ཙོགས་ཤིག་ད་ང་རང་མ་མཐོང་ཡིན་ནང་ཅི་ནང་ཡང་ཙ་པིག་ཅིག་ཕངས་པ་ཅིག་ཙོགས་ཤིག་དེ་ཟུག་ཞིག་འདུག་ག་ལེ། འོ་དེ་ཟུག་ཞིག་ཀྱག་ལ་ད་ཁོ་རང་རང་ར་ག་ཟུག་ཞིག་ཉམས་ལེན་ཅིག་དང་ག་ཟུག་ཞིག་འབྲེལ་ཏེ་ག་ཟུག་ཞིག་བཅོ་ཡིན་ཅི་ཚོད་དང་ཚེ་འདི་ཕྱི་གཉིས་ཀ་ཕན་ཅེས་ཅན་ཡིན་ནོག་བདེན་པ་དེ་ཡང་རང་ར་བརྩོན་ཏེ་མཛད་དགོས་ཤེས་ཀྱག་ཐོ་རེ་ཐོ་རེ་ཟེར་ཏེ་བེ་མེད་ན་ད་ཆོས་བཅོ་ཡིན་བསམ་ག་ནས་ཐོ་རེ་མ་སླེབས་པ་ད་ཤི་ཅེས་སི་དེ་རིང་པོ་ང་ལ་སླེབས་ཅེས་སི་འཇིགས་སྣང་ཡོད་ཀྱག་ཏན་ཏན་ཡོད་ཀྱག་ལེ། དེ་ཐོ་རེ་མ་ལ་ང་ལ་ཐོ་རེ་བཅོ་ཡིན་ཐོ་རེ་བཅོ་ཡིན་ཟེར་ག་ནས་དེ་ཆོས་བཅོ་ཅེས་སི་དེ་ཐོ་རེ་ང་ལ་མ་སླེབས་པ་ད། ཤི་ཅེས་སི་དེ་རིང་པོ་ང་ལ་སླེབས་ཡིན་ཏེ་ཆོས་ན་ཞུས་ཏེ་ཡོང་འདུག་ལེ། འོ་ཚོ་བདེན་པ་ཡིན་ཀྱག་སྐྱོད་པ་སང་ད་དེ་ཟུག་ཡོང་ན་མཉམ་པོ་ད་དེ་ཅི་ཅོག་ཟེར་ཀྱག་ཟེར་ན་དེ་ཕྱིར་ཟེར་དེ་བོ་སོང་པ་སང་ཟེར་ཏེ། ད་འཁྲུལ་སྣང་ཙོགས་ཤིག་པའི་རྨི་ལམ་མི་ན་ཕྲུ་གུ་ཤི་ཡ་ཙོགས། ཕྲུ་གུ་ཤི་སྟེ་ང་ཏང་སྡུག་བསྔལ་ཡོང་བ་ཙོགས་སེ་ང་ཏང་སེམས་མི་འཁྲུལ་སྣང་ཞིག་གཅིག་པོ་ཡིན་ནོག་རང་རང་ལ་སོང་ཡང་ཅིག་སེམས་མི་ན་འཁྲུལ་སྣང་ཞིག་སེམས་མི་ན་སྒྱུ་འཕྲུལ་མིག་འཕྲུལ་ཙོགས་ཤིག་མཐོང་མཁན་ཙམ་ཡིན་ནོག་དེ་ན་ཡིན་ནོག་བསམ་སེ་དེ་བོ་སོང་པ་སང་མི་མཐུན་པའི་རྐྱེན་རང་རང་ཅིག་སྐྱིད་པོ་མེད་མཁན་བཅུག་མཁན་རང་རང་ཅིག་སྡུག་པོ་ཡོང་བཅུག་མཁན་རང་རང་ཧྲོ་ཡོང་བཅུག་མཁན་རང་རང་ཡང་ཅིག་བདེ་མོ་སྐྱིད་པོ་མེད་མཁན་བཅུག་མཁན་དེ་ཟུག་རྐྱེན་ངན་བར་ཆད་ག་ཟུག་ཞིག་དང་འཕྲད་པའི་ཚེ་ཟེར་ན་དེ་ཟུག་ཞིག་དང་ཐུག་ཟ་ནས་ཟེར་ཏེ་ནོག་ལེ། འོ་རྐྱེན་ངན་ཅིག་ག་ཟུག་ཞིག་དང་མཉམ་པོ་ཐུག་ཟ་ནས་འཁྲུལ་བར་ལྟ་བ་དེ་ངའི་སེམས་མི་ང་རང་ལན་ཆགས་ཀྱི་དབང་གིས་ངའི་སེམས་མི་ན་མཐོང་མཁན་ཅིག་ཡིན་མ་ནས་ཨ་ངོ་ཅོག་ཅིག་ནོར་འཁྲུལ་ཅོག་ཅིག་དང་ཨ་ངོ་ཅོག་སྐྱོན་ཅོག་ཅིག་དང་ཨ་ངོ་ཅོག་མ་འགྲིག་མཁན་ཅོག་ཅིག་ཅང་མ་ཟེར་ཏེ་ད་མི་ཞིག་གིས་རང་རང་མགོ་སྐོར་ཞིག་བཏང་ན་ཡང་ང་རང་ལན་ཆགས་ཤིག་ཡོད་པ་སང་དེ་བས་ལན་ཆགས་པའི་བཞག་སྟེ་མཐོང་སྟེ་ཡིན་ནོག་ཧ་ལ་ བསམ་སྟེ་དེ་མི་བ་ཧྲོ་མ་ནེ་མ་བཏང་། དེ་མི་རང་རང་ལན་ཆགས་དག་ག་བསམ་སྟེ་སེམས་མི་ནང་དགའ་བར་སྐྱེ་ཅེས་འདུག་ག་ལེ། ད་དེ་མགོ་སྐོར་བཏང་ན་ཡང་ད་དམིགས་བསལ་ཡིན་ཉེ་ཚང་མ་ཅིག་ནང་པའི་ཡུལ་ལ་འདུག་ཟེར་ན་བདེན་པ་ཡིན་ནོག། ད་ཁོ་ཡང་མི་ཁ་ཅིག་ཁ་ཅིག་གི་འདོད་རྔམ་ཙོགས་དེ་ཙོགས་ཀྱི་མགོ་སྐོར་ཞིག་བཏང་ན་ད་འདོད་ད་མ་ནེ་རང་རང་ཤེས་ས་ན་ཡང་དེ་ད་ཁོ་ཅི་ཟེར། རང་ང་རང་ལས་དབང་ཞིག་ཡིན་ནོག། ང་རང་ཅིག་སྔན་མའི་སྐྱེ་བ་སྔན་མའི་ལན་ཆགས་ཤིག་དག་ག་ཀྱག། དེ་ཟུག་གི་ལན་ཆགས་ཤིག་གི་དབང་གིས་དེ་ཟུག་ཞིག་ཡོང་ཟེར་ནོག་བསམ་སྟེ་འདུག་ག་ལེ། དེ་ཁོ་རང་ཙ་པིག་ཞིག་མང་ཞིག་ཐོབ་པ་ན་ཁོ་རང་ཙ་པིག་ཞིག་མང་ཞིག་ཅི་དོང་ཞིག་ཅི་ཞིག་ཁྱེར་ར་དང་ཁྱེར་ར་ན་ད་ཁོ་ཁྱེར་ན་ཁྱེར་བཅུག་ད་ང་རང་ང་དེ་ཟུག་ཞིག་ཡོང་ཅེས་པོ་དེ་ང་རང་ལན་ཆགས་ཤིག་ཡིན་ནོག། ད་དེ་ཟུག་ཞིག་ད་དེ་ཡོང་པ་སང་ངས་ལན་ཆགས་ཤིག་དག་ག་ཀྱག། ཡང་ན་ངས་ད་ཁོ་རང་ངས་འཁྲུལ་པའི་སེམས་མི་ནང་ཁོ་ཙམ་ཞིག་བཙོག་པོ་མེད་ན་ང་དེ་ཟུག་ཐེབས་ཅིག་གི་བཙོག་པོ་ཚོར་ཏེ་ངས་སེམས་མི་ནང་མ་སྐྱིད་པ་ཡོང་བཅུག་ཟེར་ཀྱག་ཧ་ལ་བསམ་སྟེ་དེ་ཟུག་གི་ང་དང་ཉམས་ལེན་མཛད་ཅེས་སུ་རྒྱལ་སྲས་བྱང་ཆུབ་སེམས་དཔའ་ཀུན་ནི་དེ་ཟུག་མཛད་དེ་ཀྱག་ལེ། བྱང་ཆུབ་སེམས་དཔའ་ཀུན་སངས་རྒྱས་སི་གོ་འཕང་བྱང་ཆུབ་ཀྱི་སེམས་སྐྱེ་ཅེས་པོའང་དེ་ཟུག་གི་ཉམས་ལེན་མཛད་པ་སང་སྐྱེས་ཏེ་ནོག་ལེ། ཁོ་ཀུན་སངས་རྒྱས་སི་གོ་འཕང་ཐོབ་པ་ན་དེ་ཟུག་ཉམས་ལེན་མཛད་པ་སང་དེ་ཟུག་གི་བྱས་ཏེ་ཁོང་ལ་ཐོབ་པ་ཀྱག་ལེ། འོ་དེ་སོང་པ་སང་དེ་ནི་ང་དང་ཁོ་རེ་བྱང་ཆུབ་སེམས་དཔའི་བྱང་ཆུབ་ཀྱི་སེམས་ཟེར་མཁན་པོ་ཅིག་ང་དང་སྐྱེ་དགོས་ས་ན་སེམས་མི་ནང་སངས་རྒྱས་སི་གོ་འཕང་ཟེར་མཁན་པོ་ཐོབ་དགོས་ས་ན་ང་དང་ཉམས་ལེན་དེ་ཟུག་མཛད་དགོས་ས་ཀྱག་ལེ། ང་དང་རྒྱལ་བ་རིན་པོ་ཆེ་འདི་ཅག་ང་དང་ཆོས་གསུངས་ཡང་གསུངས་ས་ན་ད་ང་དང་རི་ཀོར་ཌིང་འདྲ་ཨང་ཡོང་བ་སླེབས་པ་མི་རུ་བ་ལེ། ང་དང་བྱང་ཆུབ་ཀྱི་སེམས་ཟེར་མཁན་པོ་སྒོམ་ན་དེ་ནི་ཚེ་འི་ཀའང་སྐྱིད་པོ་ཚེ་སྟིང་མའང་སྐྱིད་པོ། བྱང་ཆུབ་ཀྱི་སེམས་ཟེར་མཁན་གྱི་བདེན་པ་ཁོ་རང་ཚེ་འི་ཀ་སྒོམ་མ་ན་དེ་ནི་དམིགས་བསལ་གྱི་ཤི་ཟ་ནས་ང་དང་བྱང་ཆུབ་ཀྱི་སེམས་ཟེར་མཁན་གྱི་བསམ་པ་བཏང་ཅེས་ཆ་ན་དེ་ནི་སྐྱེ་བ་སྟིང་མ་བླ་མེད་ལྷ་དང་མི་ཞིག་གི་གོ་འཕང་ཐོབ་ཅེས་སོང་ན་ཐག་ཆད་དེ་དེ་རྒྱལ་བ་རིན་པོ་ཆེ་མ་ཐག་ཆད་དེ་གསུང་བ་མི་རུ་བ་ལེ། འོ་དེ་ཟུག་ནོག་ལེ། ད་མ་ཧ་ལས་པའི་ཉམས་ལེན་འི་ཟུག་འི་ནང་ས་ང་དང་མདང་འདི་རེ་ཆ་ག་ནས་ཉམས་ལེན་ཀུན་ཧ་ལས་པའི་ཉམས་ལེན་ཡིན་ཀྱག། བདེན་པ་ཁོ་རང་ང་དང་སོ་སོ་སྐྱེ་བོ་ཕལ་པ་ཞིག་གི་རྣམ་ཅོག་ཁོ་རང་ཚོར་ཅེས་པའང་བསོད་ནམས་མེད་ཀྱག་ལེ། འོ་དེ་ཟུག་ང་དང་ཆོས་ལ་ཡ་དད་པ་མོས་པ་ཡིད་ཆེས་ཡོད་མཁན་ནི་ཡུལ་ཅིག་ག་སྐྱེས། དེ་ནི་ང་དང་འི་ཟུག་ཞིག་ཉན་ཅེས་སི་གོ་སྐབས་པའང་ཐོབ། བདེན་པ་ཁོ་རང་བསོད་བདེ་ཅན་བསོད་བདེ་བསོད་ནམས་ཅན་ཡིན་ཀྱག། ད་དེ་ཟུག་དུས་བཟང་པོ་དེ་ཟུག་བསོད་བདེ་བསོད་ནམས་ཅན་ནི་དུས་པོ་ནི་བཀོད་ལ་མ་ནི་མ་མཛད་ད་ཙམ་དུ་ང་དང་ཉམས་ལེན་ན་ཁྱོང་དགོས་ཤེས་པོ་ཁག་ཅན་ཡིན་ཀྱག། ང་དང་ཙམ་ཉན་མཁན་པོ་ང་དང་ཉམས་ལེན་ན་ཁྱོང་ཅེས་དགོས་ཤེས་པོ་མ་ནི་ཁག་ཅན་ཡིན་ཀྱག། དེ་ཟུག་ཞིག་ངས་ཞུ་བ་ནང་རེ་བ་ཞིག་མཉམ་པོ་དེ་འདི་རིང་ཡོད་པོ་རིན་ཚང་མ་ལ་ཐུགས་རྗེ་ཆེ་ཇུ་ལེ།